ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ອິຕິປິໂສ ພະຄະວາ ອະລະຫັງ ສຳມາສຳພຸດໂທ ວິຊາຈາລະນະສຳປັນໂນ ສຸຂະໂຕ ໂລກະວິທູ ອະນຸດຕະໂລ ປຸລິສະທຳມະສາລະຖິ ເທວະມະນຸດສານັງ ພຸດໂທ ພະຄະວາຕິ. ພຸດທັງ ຊີວິຕັງ ວະນິບພານັງ ສະລະນັງ ກັດສາມິ. ສະວາກຂາໂຕ ພະຄະວະຕາ ທຳໂມ ສັນທິດຖິໂກ ອະກາລິໂກ ເອຫິປັດສິໂກ ໂອປະນະຍິໂກ ປັດຈະຕັງ ເວທິຕາໂພ ວິນຍູຫີຕິ. ທຳມັງ ຊີວິຕັງ ວະນິບພານັງ ສະລະນັງ ກັດສາມິ. ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ອຸສຸປະຕິປັນໂນ ພະຄະວະໂຕ ສາວະກະສັງໂຄ ຍາຍະປະຕິປັນໂນ ພະຄະວະໂຕ ສາວະກະສັງໂຄ ສາມີຈິປະຕິປັນໂນ ພະຄະວະໂຕ ສາວະກະສັງໂຄ ຍະທິທັງ ຈັດຕາລິ ປຸລິສາ ອັດຖະປຸລິສາປຸກຄະລາ ເອສາ ພະຄະວະໂຕ ສາວະກະສັງໂຄ ອາ ປາຫຸເນຍໂຍ ທັກຂິເນຍໂຍ ອັນຊະລິກະລະນີໂຍ ອະນຸດຕະລັງ ປຸນຍະເຂດຕັງ ໂລກັດສາຕິ. ສັງຄັງ ຊີວິຕັງ ວະນິບພານັງ ສະລະນັງ ກັດສາມິ. ອຸກາສະ ວັນທາມິ ພັນເຕ ເຈຕິຍັງ ສັບພັງ ສັບພະທາທາເນ ສຸປະຕິກขิຕັງ ສາລີລິກະທາຕຸ ມະຫາໂພທິງ ພຸດທະຮູປັງ ສະກະລັງ ສັດທາ ກາຍະສາ ວະຈະສາ ມະນະສາ ເຕວະ ວັນທາເມ ເຕ ຕະຖາຄະເຕ ສະຍາເນ ອັດຖາເນ ຖາເນ ຄະມະນີ ຈາປິ ສັບພະທາ. ອຸກາສະ ວັນທາມິ ພັນເຕ ສັບພັງ ທັງ ຂະມະທະເມ ພັນເຕ ມະຍາກະຕັງ ປຸນຍັງ ສາມິນາ ອະນຸໂມທິຕາພັງ ສາມິນາ ກະຕັງ ປຸນຍັງ ນັງ ທາຕາພັງ ສາທຸ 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 ອະນຸໂມທາມິ. ຕໍ່ໄປເຮົາກ່າວຄຳຖວາຍທານນຳກັນເນາະ. ຕັ້ງຈິດຕັ້ງໃຈເດີ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາ ສຳພຸດທັດສະ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ເວົ້າຕາມເດີ. ສຸທິນນັງ ວັດຕະເມ ທານັງ ທານັງເມ ປະລິສຸດທັງ ນິບພານັງ ປະລະມັງສຸຂັງ ນິບພານາ ປັດຈະໂຍ ໂຫຕຸ ສາທຸ ມະຍັງ ພັນເຕ ກຳມັນຈະ ກຳມະພະລັນຈະ ສັດຖາຫິຕະວາ ສັງສາລະວັດຕາ ທຸກຂະໂຕ ໂມຈະນັດຖາຍະ ນິບພານັດສະ ສັດສິກະລະນັດຖາຍະ ສັງຄັດສະ ສຳມຸເຂ ປັນຈະສີລັງ ສະມາທິ ຍິຕະວາ ອິມານິ ທານະວັດຖຸນິ ສັງຄັດສະ ເຂມາ ອິທັງ ໂນ ປຸນຍັງ ນິບພານັດສະ ປັດຈະໂຍ ໂຫຕຸ ອິມັງ ປຸນຍະປັດຕິງ ມາຕາປິຕຸ ອາຈາລິຍະ ໄອຍະກະ ໄອຍິກາ ຍາຕິມິດຕານັງ ເສສະສັດຕານັນຈະ ເຂມາ ສັບເພປິເຕ ອິມັງ ປຸນຍະປັດຕິງ ລັດຖານາ ສຸຂິຕາ ໂຫນຕຸ. ຂ້າແຕ່ພະສົງຜູ້ຈະເລີນ, ພວກຂ້ານ້ອຍທັງຫຼາຍ ເຊື່ອກຳ ແລະ ຜົນຂອງກຳ ຈຶ່ງໄດ້ພ້ອມກັນມາສະມາທານສິນຫ້າ ຕໍ່ໜ້າພະສົງ ມີຈິດສັດທາ ຂໍນ້ອມຖວາຍວັດຖຸທານທັງຫຼາຍເຫຼົ່ານີ້ແດ່ພະສົງ. ຂໍບຸນນີ້ຈົ່ງເປັນປັດໄຈແຫ່ງພະນິບພານ. ພວກຂ້ານ້ອຍທັງຫຼາຍ ຂໍອຸທິດສ່ວນບຸນນີ້ໃຫ້ແດ່ມານດາບິດາ, ຄູບາອາຈານ, ປູ່ຍ່າຕາຍາຍ, ຍາດສະໜິດມິດສະຫາຍທັງຫຼາຍ ທີ່ມີຊີວິດຢູ່ກໍດີ ທີ່ລ່ວງລັບໄປແລ້ວກໍດີ ພ້ອມທັງເທວະດາທັງຫຼາຍ, ເຈົ້າກຳນາຍເວນທັງຫຼາຍ, ພະຍາອິນ, ພະຍາພົມ, ພະຍາຍົມມະລາດ, ທ້າວຈະຕຸໂລກະບານ ແລະ ສັບພະສັດທັງຫຼາຍ, ເຈົ້າທີ່ເຈົ້າທາງ, ເທວະດາທີ່ຮັກສາດິນດອນຕອນນີ້ກໍດີ ຈົ່ງມີສ່ວນໄດ້ໃນກຸສົນຜົນບຸນຄັ້ງນີ້ ເມື່ອທ່ານທັງຫຼາຍເຫຼົ່ານັ້ນໄດ້ຮັບສ່ວນບຸນນີ້ແລ້ວ ຖ້າຍັງຕົກທຸກ ຂໍໃຫ້ພົ້ນຈາກທຸກ, ຖ້າເຖິງສຸກແລ້ວ ຂໍໃຫ້ສຸກຍິ່ງໆຂຶ້ນໄປ ໂດຍທົ່ວກັນເທີນ. ສາທຸ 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 ອະນຸໂມທາ. ສາທຸ ສາທຸ ສາທຸ. ຟັງເທດກ່ອນເນາະ ແລ້ວຈຶ່ງຄ່ອຍໄປປະເທດເນາະ. ຟັງເທດຟັງທຳກ່ອນ ແລ້ວຈຶ່ງຄ່ອຍໄປປະເທດນາ ເຮົາຈຶ່ງຄ່ອຍ ເພື່ອຈະພິຈາລະນາກັນເນາະ. ສະນັ້ນຂໍອາລາທະນານິມົນຄູບາອາຈານໃຫ້ທຳມະເປັນທານແກ່ຍາດຕິພີ່ນ້ອງໃຫ້ຄຳອີກຄຳໜຶ່ງ. ສາທຸ. ຂໍໂອກາດຄະນະສົງກ່າວທຳມະຈັກເລັກນ້ອຍເນາະ. ນະມັດຖຸ ລັດຕະນະຕະຍັດສະ ຂໍ ຂໍຄວາມນອບນ້ອມຂອງຂ້າພະເຈົ້າຈົ່ງມີແດ່ພະລັດຕະນະໄຕ ອະພິວັນທະນານ້ອມພະຈອມໄຕອັນລ້ຳຄ່າ ພະພຸດທາຜູ້ໂລກຕັ້ງເປັນອົງແກ້ວໜ່ວຍປະຖົມ ອະພິວາດກາບກົ້ມພະທຳສອງຜ່ອງໃສເລີດວິໄລງາມງົດດັ່ງສຸລີແຍງພື້ນ ຜູ້ເປັນພື້ນນາບຸນລົ້ນພະສັງໂຄອົງເອກ ວັນທະນານົບໄຫວ້ຂະມາກົ້ມກາບການ. ຂໍຖວາຍຄວາມເຄົາລົບຄູບາອາຈານ ພະສົງສາມະເນນທຸກຮູບທຸກອົງ ຂໍໂອກາດກ່າວທຳມະ ຂໍຄວາມສຸກຄວາມຈະເລີນຈົ່ງບັງເກີດມີແກ່ຄະນະເຈົ້າພາບເຈົ້າສັດທາໝົດສູ່ຜູ້ສູ່ຄົນ ທີ່ໄດ້ສະຫຼະເວລາ ສະຫຼະພັດຕາຫານຫວານຂາວ ມອບຖວາຍແກ່ຄະນະພະເຈົ້າພະສົງໃນການລະຄັ້ງນີ້. ລຳດັບຕໍ່ໄປ ພວກເຮົາຮ່ວມກັນຟັງທຳດ້ວຍຄວາມເຄົາລົບ. ປຸບເພ ວະທະນະສຸມະໂນ ທະທັງ ຈິດຕັງ ປະສາທະເຍ ທັດຕະວາ ອັດຕະມະໂນ ໂຫຕິ ເອສາ ຍັນຍັດສະ ສຳປະທາ. ວີຕະຣາໂຄ ວີຕະໂທໂສ ວີຕະໂມໂຫ ອະນາສະໂວ ເຂດຕັງ ຍັນຍັດສະ ສຳປັນນັງ ສັນຍະເຕ ບຣຳມະຈາລິໂນ. ສະຍັງ ອາຈາລະຢິດຕະວານະ ທັດຕະວາ ສະເກຫິ ປານິພີ ອັດຕະໂນ ປະລະໂຕ ເຈໂສ ຍັນໂຍ ໂຫຕິ ມະຫາພະໂລ. ເອວັງ ຍະຊິຕະວາ ເມທາວີ ສັດໂທ ມຸດເຕນະ ເຈຕະສາ ອັບພະຍາປັດຊັງ ສຸຂັງ ໂລກັງ ປັນດິໂຕ ອຸປະປັດຊະຕິ. ເປັນຕົ້ນກະອະນຸໂມທະນາບຸນນຳ ຄອບຄົວພໍ່ອອກສັງ ແມ່ອອກສຳລີ ພ້ອມດ້ວຍລູກເຕົ້າ ລຸງປ້ານ້າອາ ໝົດສູ່ຄົນ ທີ່ມີສັດທາໃນພະສາສະໜາ ແລ້ວກະໄດ້ນິມົນເຊື້ອເຊີນໃຫ້ຄູບາອາຈານເຂົ້າມາສູ່ຕະກຸນເພື່ອບຳເພັນກຸສົນ ມີການຕ້ອນຮັບຂັບສູ່ ການຖວາຍທານ ການສະມາທານສິນ ການຟັງທຳເປັນຕົ້ນ. ເມື່ອຄືນນີ້ພວກເຮົາກະໄດ້ຮ່ວມກັນໄຫວ້ພະສວດມົນ ຈະເລີນຈິດຕະພາວະນາ ຟັງທຳ ສົນທະນາທຳ ກະພໍສົມຄວນ. ມາຊ່ວງພາກເຊົ້ານີ້ອີກ ກະໄດ້ພາກັນຈັດເຂົ້າປາອາຫານຫວານຄາວ ມາມອບຖວາຍແກ່ຄະນະສົງ ທີ່ຕຽມຈະເດີນທາງຕໍ່ເນາະ ແລ້ວກະໄດ້ສະມາທານສິນ ກະຈະມີທຳມະເລັກນ້ອຍມາເວົ້າກ່າວສູ່ຟັງ. ເມື່ອກີ້ນີ້ໄດ້ສວດຄາຖາ ຄາຖາໜຶ່ງທີ່ມີປາກົດຢູ່ໃນຄຳພີອັງຄຸດຕະລະນິກາຍ ສັກກະນິບາດ ປຸບເພ ວະທານາສຸມະໂນ ທະທັງ ຈິດຕັງ ປະສາທະເຍ ທັດຕະວາ ອັດຕະມະໂນ ໂຫຕິ ເອສາ ຍັນຍັດສະ ສຳປະທາ ເປັນຕົ້ນ. ມີຢູ່ສະໄໝໜຶ່ງ ພະສຳມາສຳພຸດທະເຈົ້າເພິ່ນປະທັບຢູ່ທີ່ວັດພະເຊຕະວັນ ອາຮາມຂອງທ່ານອະນາຖະປິນດິກະຄະຫະບໍດີສ້າງຖວາຍ. ໃນສະໄໝນັ້ນແຫຼະ ພະຜູ້ມີພະພາກເຈົ້າໄດ້ເຂົ້າສະມາບັດ ແລະກະແຜ່ຂາຍພະຍານໄປ ໄດ້ເຫັນນາງອຸບາສິກາຊື່ວ່ານັນທະມາຕາ ຊາວເມືອງເວລຸກັນຕະກະ ກຳລັງຕ້ອນຮັບຂັບສູ່ພະເຈົ້າພະສົງທີ່ມີພະສາລີບຸດ ແລະ ພະໂມກຄັນລານະເປັນປະມຸກ. ພະພຸດທະເຈົ້າກໍເລີຍໄດ້ຕັດກັບພິກຂຸທັງຫຼາຍ ຢູ່ຄົນລະເມືອງເນາະ. ພະພຸດທະເຈົ້າຢູ່ເມືອງສາວັດຖີ ພະສາລີບຸດ ແລະ ພະໂມກຄັນລານະເດີນຈາລິກໄປເມືອງເວລຸກັນຕະກະ. ແຕ່ວ່າພະອົງຊົງເຫັນດ້ວຍທິບພະຈັກຂຸ ກໍເລີຍໄດ້ຕັດກັບພິກຂຸທັງຫຼາຍຢູ່ເມືອງສາວັດຖີນັ້ນແຫຼະວ່າ ພິກຂຸທັງຫຼາຍ, ນາງນັນທະມາຕາຊາວເມືອງເວລຸກັນຕະກະນີ້ນະ ໄດ້ຖວາຍທານອັນປະກອບດ້ວຍອົງຫົກ ໃນພະສົງທີ່ມີພະສາລີບຸດ ແລະ ໂມກຄັນລານະເປັນປະມຸກ. ປະກອບດ້ວຍອົງຫົກມີຫຍັງແດ່? ອົງຂອງທາຍົກສາມ, ອົງຂອງປະຕິຄາຫົກສາມ. ທາຍົກແປວ່າຜູ້ໃຫ້ເນາະ, ທາຍະກະ ທາຍະກະນີ້ແປວ່າຜູ້ໃຫ້. ອົງຂອງປະຕິຄາຫົກ ປະຕິຄາຫະກະກໍຄືຜູ້ຮັບອີກສາມ. ສະແດງວ່າການໃຫ້ທານນີ້ນະ ມັນຕ້ອງມີອົງປະກອບຂອງຜູ້ໃຫ້ນຳ ຂອງຜູ້ຮັບນຳ. ພະພຸດທະເຈົ້າກໍໄດ້ຕັດຕໍ່ໄປວ່າ ອົງປະກອບຂອງທາຍົກສາມມີຫຍັງແດ່? ພິກຂຸທັງຫຼາຍ, ທາຍົກກ່ອນໃຫ້ມີໃຈດີ, ກຳລັງໃຫ້ໃຈຜ່ອງໃສ, ໃຫ້ໄປແລ້ວເກີດຄວາມປຶ້ມປີຕິໃຈ. ນີ້ແຫຼະອົງຂອງທາຍົກສາມປະການ. ທາຍົກຕ້ອງມີອົງຂອງທາຍົກໃນການໃຫ້ທານຢູ່ສາມຢ່າງນີ້. ກ່ອນໃຫ້ນີ້ໃຈດີ, ກໍຄົງຈະຕຽມມາຫຼາຍມື້ເນາະ ແມ່ອອກຊຳລີເນາະ ອອກສັກເນາະ. ບຸນບ້ານກໍຍັງບໍ່ໄປຊຸມເລີຍນີ້ ບໍ່ທຳມະດາ ຍັງອົດເອົານີ້ລະເນາະ. ກໍຕຽມໃຈຢ່າງດີແຫຼະ, ຕຽມໃຈ ຕຽມເຂົ້າ ຕຽມຂອງ ຕຽມມ້ຽນສະຖານທີ່. ອັນນີ້ເອີ້ນວ່າກ່ອນໃຫ້ໃຈດີ, ໃຈດີແລ້ວ ບຸນເກີດຕັ້ງແຕ່ເຮົາເລີ່ມມີຈິດຄິດຢາກນິມົນໃຫ້ເພິ່ນມາສູ່ຕະກຸນ, ບຸນມັນມີມາເລື້ອຍໆ. ກຳລັງໃຫ້ໃຈຜ່ອງໃສ, ຕອນທີ່ພວກເຮົາກຳລັງຢິບ ກຳລັງຈັບວັດຖຸອຸປະກອນຖວາຍແກ່ຄະນະພະເຈົ້າພະສົງ ຫຼືກຳລັງກ່າວຖວາຍທານຢູ່ນີ້ນະ, ກໍບໍ່ຕ້ອງໃຫ້ໃຈເຮົາຂຸ້ນມົວດ້ວຍເລື່ອງລາວຕ່າງໆ. ພະຍາຍາມເຮັດໃຈໃຫ້ດີ. ໃຫ້ໄປແລ້ວມີໃຈເປັນຂອງຕົນ. ອັດຕະມະໂນນີ້ ມີໃຈເປັນຂອງຕົນ ແປວ່າເກີດຄວາມປຶ້ມປີຕິຍິນດີ. ຄິດເຖິງຕອນໃດກໍ ໂອ້ຍ ຂ້ອຍເຮັດດີແລ້ວ. ໃນທ່າມກາງຄົນປະໝາດ ຂ້ອຍບໍ່ປະໝາດ. ໃນທ່າມກາງຄົນຂີ້ຖີ່ ຂ້ອຍສະຫຼະໃຫ້ປັນໄດ້. ພະອະລິຍະເຈົ້າທັງຫຼາຍມີອະນາຖະບິນດິກະເສດຖີ ນາງວິສາຂາເປັນຕົ້ນ ເພິ່ນກໍເຮັດມາແບບນີ້. ແມ້ແຕ່ພະໂພທິສັດທັງຫຼາຍສັ່ງສົມບາລະມີເປັນພະພຸດທະເຈົ້າ ເພິ່ນກໍໃຫ້ທານມາແບບນີ້ແຫຼະ. ຂ້ອຍໄດ້ດຳເນີນຕາມສັດບຸລຸດທັງຫຼາຍແລ້ວເນາະ. ໃຫ້ພວກເຮົານຶກເຖິງຈັ່ງຊີ້. ອັນນີ້ອົງປະກອບສາມຢ່າງຂອງຜູ້ໃຫ້. ພະພຸດທະເຈົ້າກໍຕັດຕໍ່ໄປວ່າ ພິກຂຸທັງຫຼາຍ, ອົງປະກອບຂອງຜູ້ຮັບສາມປະການເປັນຈັ່ງໃດ? ຜູ້ຮັບທານປາສະຈາກລາຄະ ຫຼືກຳລັງປະຕິບັດເພື່ອກຳຈັດລາຄະ, ປາສະຈາກໂທສະ, ປາສະຈາກໂທສະແລ້ວ ຫຼືກຳລັງປະຕິບັດເພື່ອກຳຈັດໂທສະ, ປາສະຈາກໂມຫະ ຫຼືກຳລັງປະຕິບັດເພື່ອກຳຈັດໂມຫະ. ນີ້ແຫຼະອົງປະກອບຂອງຜູ້ຮັບທານສາມປະການ. ຜູ້ທີ່ໄດ້ຊື່ວ່າປາສະຈາກລາຄະ, ປາສະຈາກໂທສະ, ປາສະຈາກໂມຫະ ເປັນຊື່ຂອງພະອະລະຫັນ, ບໍ່ແມ່ນປຸຖຸຊົນເນາະ. ເອົາມາແຕ່ໃສລະພວກເຮົານີ້ ພະອະລະຫັນນີ້? ອາດຕະມາເລີຍເວົ້າເລື້ອຍໆວ່າມີແຕ່ອໍລະມຸນນະດຽວນີ້. ແຕ່ພະພຸດທະເຈົ້າກໍຕັດໄວ້ວ່າ ຜູ້ກຳລັງປະຕິບັດເພື່ອກຳຈັດລາຄະ, ກຳຈັດໂທສະ, ກຳຈັດໂມຫະ. ນັບຕັ້ງແຕ່ຜູ້ເລີ່ມສະມາທານ ພຸດທັງສະລະນັງຄັດສາມິ ເປັນຕົ້ນນີ້ນະ, ເລີ່ມເຖິງພະລັດຕະນະໄຕເປັນທີ່ເພິ່ງ ຈົນຮອດອະລະຫັດຕະມັກ ເອີ້ນວ່າຜູ້ກຳລັງປະຕິບັດເພື່ອກຳຈັດລາຄະ ໂທສະ ໂມຫະນັ້ນ. ໃຊ່ ຄູບາອາຈານຫຼາຍໆຮູບຫຼາຍໆອົງ ກໍອາດຈະຍັງບໍ່ທັນແມ່ນພະອະລິຍະເຈົ້າແຕ່ປະການໃດ, ແຕ່ກໍດຳເນີນຢູ່, ປະພຶດປະຕິບັດຢູ່, ພະຍາຍາມຂະໝັກຂະເໝັ້ນໃນການກຳຈັດລາຄະ ໂທສະ ໂມຫະໃນໃຈຢູ່, ກໍຊື່ວ່າເປັນອົງປະກອບຂອງຜູ້ຮັບທານ. ພິກຂຸທັງຫຼາຍ, ທານອັນປະກອບດ້ວຍອົງປະກອບຫົກປະການນີ້ແຫຼະ ປາກົດວ່າເປັນທານທີ່ມີຜົນໃຫຍ່, ມີອານິສົງໃຫຍ່, ມີອານິສົງໄພສານ ບໍ່ສາມາດນັບໄດ້. ເໝືອນຢ່າງວ່າ ແມ່ນ້ຳໃຫຍ່ຫ້າສາຍນີ້ນະ ໄຫຼລົງໄປສູ່ມະຫາສະໝຸດ. ມະຫາສະໝຸດທີ່ເຕັມປ່ຽມນັ້ນ ບໍ່ມີຜູ້ໃດຜູ້ໜຶ່ງຈະສາມາດນັບໄດ້ວ່າ ນ້ຳໃນມະຫາສະໝຸດມີທໍ່ນີ້ອາລະຫະກະ, ມີທໍ່ນີ້ຮ້ອຍ, ທໍ່ນີ້ພັນ, ທໍ່ນີ້ແສນອາລະຫະກະ. ໂດຍທີ່ແທ້ແລ້ວ ນ້ຳມະຫາສະໝຸດນັ້ນເຖິງການນັບວ່າບໍ່ມີປະມານ. ເຄີຍມີບໍ່ ຄົນໄປນັບນ້ຳໃນມະຫາສະໝຸດວ່າມີຈັກລິດ, ມີຈັກລູກບາດເມັດ, ມັນນັບບໍ່ໄດ້ດອກແມ່ນບໍ່? ຂະໜາດວ່າວິທະຍາສາດເຂົາກ້າວໄກປານໃດກໍຕາມ ແຕ່ບໍ່ສາມາດນັບນ້ຳໃນມະຫາສະໝຸດໄດ້. ฉัນໃດກໍฉัນນັ້ນ ເພິ່ນວ່າ ທານຂອງບຸກຄົນໃດປະກອບດ້ວຍອົງປະກອບຫົກປະການນີ້ນະ ນັບວ່າເປັນທານທີ່ມີຜົນໃຫຍ່ ມີອານິສົງໃຫຍ່ ມີອານິສົງໄພສານ ບໍ່ມີຜູ້ໃດຈະສາມາດນັບໄດ້ ປະມານບໍ່ໄດ້. ແຕ່ພວກເຮົາມັກຈະເວົ້າວ່າ ໃຫ້ທານອັນນີ້ໄດ້ເທົ່ານີ້ກັບ ໃຫ້ທານອັນນັ້ນໄດ້ເທົ່ານັ້ນກັບຫັ້ນນະ. ກໍແລ້ວແຕ່ເຮົາຊິວ່າ. ແຕ່ພະພຸດທະເຈົ້າເພິ່ນບອກວ່າ ທານທີ່ບຸກຄົນເຮັດແລ້ວແບບນີ້ບໍ່ມີປະມານ ຄືມັນນັບບໍ່ໄດ້. ແລ້ວກໍເລີຍໄດ້ສະຫຼຸບຄາຖາທີ່ອາດຕະມາຍົກຂຶ້ນມາກ່າວນັ້ນແຫຼະວ່າ ປຸບເພວະທານາສຸມະໂນ ທະທັງຈິດຕັງປະສາທະເຍ ທັດຕະວາອັດຕະມະໂນໂຫຕິ ເອສາຍັນຍັດສະສຳປະທາ. ອັນນີ້ຄາຖາແລກພະອົງບອກແບບນີ້ ທາຍົກກ່ອນໃຫ້ມີໃຈດີເດີ ກຳລັງໃຫ້ໃຈຜ່ອງໃສ ໃຫ້ໄປແລ້ວເກີດຄວາມປຶ້ມປີຕິໃຈ ນີ້ແຫຼະເປັນອົງປະກອບຂອງຍັນຄືທານນັ້ນ. ທານຂອງຍາດໂຍມນີ້ນະ ສຳລັບຜູ້ໃຫ້ນີ້ຕ້ອງປະກອບດ້ວຍອົງປະກອບສາມນີ້ ເພິ່ນວ່າ ຈັ່ງຄົບພ້ອມ ຈັ່ງສົມບູນ ຈັ່ງສົມບູນ. ສຳປະທາແປວ່າຄວາມເຖິງພ້ອມ ຫຼື ຄວາມສົມບູນເນາະ. ແຕ່ວ່າທານນີ້ມັນອາໄສຝ່າຍດຽວບໍ່ໄດ້ເດ້ ທານນີ້ນະ ອາໄສຝ່າຍດຽວບໍ່ໄດ້ ມັນຕ້ອງມີສອງຝ່າຍ. ພະພຸດທະເຈົ້າກໍເລີຍຕັດຕໍ່ໄປວ່າ ວີຕະລາໂຄ ວີຕະໂທໂສ ວີຕະໂມໂຫ ອະນາສະໂວ ເຂດຕັງ ຍັນຍັດສະສຳປັນນັງ ສັນຍະຕາ ບຣຳມະຈາລິໂນ. ສ່ວນບຸກຄົນຜູ້ທີ່ປາສະຈາກລາຄະ ປາສະຈາກໂທສະ ປາສະຈາກໂມຫະ ເປັນຜູ້ກຳຈັດອາສະວະໄດ້ໝົດສິ້ນແລ້ວ ເປັນຜູ້ປະພຶດພົມມະຈັນ ຜູ້ສຳລວມ ນີ້ແຫຼະເປັນເຂດບຸນອັນຍອດຢ້ຽມ. ຄັນເຮົາໄດ້ພະອະລະຫັນເລີຍເນາະ ກໍຊື່ວ່າເປັນເຂດບຸນອັນຍອດຢ້ຽມ ຫຼື ຍັງບໍ່ບັນລຸອະລະຫັນ ກໍເປັນຜູ້ປະພຶດພົມມະຈັນ ເປັນຜູ້ສຳລວມຢູ່ ພະຍາຍາມກຳຈັດຂັດເກົາກິເລດຂອງຕົນເອງຢູ່. ສະຍັງ ອາຈາລະຢິດຕະວານະ ທັດຕະວາ ສະເກຫິ ປານິພິ ອັດຕະໂນ ປະລະໂຕ ເຈໂສ ຍັນໂຍ ໂຫຕິ ມະຫັບພະໂລ. ບຸກຄົນໃດກໍຕາມ ໄດ້ຕ້ອນຮັບຜູ້ຮັບທານຂອງຕົນດ້ວຍຕົນເອງ ສະຍັງ ອາຈາລະຢິດຕະວານະ ແປວ່າໄດ້ປະພຶດດ້ວຍຕົນເອງ ເຂົ້າໄປຕ້ອນຮັບຂັບສູ່ດ້ວຍຕົນເອງ ເຂົ້າໄປຖວາຍທານດ້ວຍຕົນເອງ. ທັດຕະວາ ສະເກຫິ ປານິພິ ຕ້ອງໃຫ້ດ້ວຍມືທັງຫຼາຍຂອງຕົນພ້ອມ ຄືບໍ່ອາໄສມືຄົນອື່ນໃຫ້. ສະເກຫິ ປານິພິ ປານິພິ ແປວ່າມືທັງຫຼາຍຂອງຕົນ ມືທັງຫຼາຍຂອງຕົນ ຄືທັງສອງເບື້ອງນີ້ແຫຼະ ໃຊ້ມືສອງຂ້າງນີ້ແຫຼະໄປຖວາຍ. ສ່ວນຫຼາຍແລ້ວພວກເຮົາຫັ້ນ ເຫັນຫຼາຍໆຄົນເນາະ ບໍ່ມັກເຮັດດ້ວຍຕົນເອງ ໂດຍສະເພາະເພິ່ນເປັນຜູ້ໃຫຍ່ໄມ້ເຕແດ່ຈັກໜ່ອຍເນາະ ກໍມີແຕ່ໃຫ້ຄົນອື່ນໃຫ້. ຄັນຊັ້ນພວກເຮົານີ້ຕ້ອງເຮັດດ້ວຍມືຕົວເອງ. ເຮົາຕ້ອງພິຈາລະນາແບບໃດລະ? ກໍບອກຕົວເອງແບບນີ້ວ່າ ໃນສັງສາລະວັດທີ່ຂ້ອຍເກີດມາໃນໂລກນີ້ແສນຍາວນານນີ້ນະ ຂ້ອຍມີມືທຸກຊາດທຸກຊາດ ແຕ່ມືຂອງຂ້ອຍມັນບໍ່ໄດ້ໃຊ້ເຮັດແນວນີ້ ມັນສິ້ນໄປແບບເປົ່າປະໂຫຍດ ມັນຖືກໄຟໄໝ້ຖິ້ມຊື່ໆ ເປົ່າປະໂຫຍດ. ເອົາລະ ມືຂອງຂ້ອຍມີແລ້ວ ໃນຄັ້ງນີ້ຂ້ອຍຈະໃຊ້ມືທັງສອງຂອງຂ້ອຍນີ້ບຳລຸງພະສົງ ດູແລອຸປະຖາກຄະນະອັນພະເຈົ້າພະສົງ ເຮັດດ້ວຍຄວາມເຄົາລົບ. ມື້ຄືນນີ້ເຮົາເວົ້າກັນແລ້ວເນາະວ່າ ເຮົາເກີດໃນສັງສາລະວັດນີ້ນັບບໍ່ຖ້ວນແມ່ນບໍ່? ສະເພາະນ້ຳຕາທີ່ໄຫຼອອກຍ້ອນແມ່ຕາຍຊື່ໆນີ້ນະ ຍັງຫຼາຍກວ່ານ້ຳໃນມະຫາສະໝຸດ. ສະແດງວ່າເຮົາມີແມ່ມາຫຼາຍພົບຫຼາຍຊາດ ແລ້ວເຮົາກໍຕ້ອງມີມືມາທຸກຊາດຄືກັນແມ່ນບໍ່? ເວັ້ນບາງຊາດທີ່ອາດຈະມືກຸດຊະ ແຕ່ວ່າມັນກໍບໍ່ໄດ້ເປັນທຸກຊາດຫັ້ນນະ. ສະແດງວ່າເຮົາມີມືມາຫຼາຍແລ້ວ ເຮົາໃຊ້ມືເຮົານີ້ເຮັດຄວາມດີກໍມີ ເຮັດຄວາມຊົ່ວກໍຫຼາຍ ແມ່ນບໍ່? ແຕ່ໂດຍສ່ວນຫຼາຍແລ້ວເຮົາໃຊ້ມືເຮັດສິ່ງທີ່ບໍ່ດີ. ສະນັ້ນເຮົາກໍເລີຍຕ້ອງມາປາລົບວ່າ ໃນສັງສາລະວັດອັນນັບບໍ່ຖ້ວນນີ້ ຂ້ອຍມີມືມາທຸກຊາດ, ແຕ່ມືຂ້ອຍກັບໄຮ້ປະໂຫຍດ, ບໍ່ໄດ້ໃຊ້ຈັບເຂົ້າຂອງຫຍິບຍື່ນໃຫ້ກັບຄົນອື່ນ. ເອົາແຫຼະ, ມື້ນີ້ຂ້ອຍຈະໃຊ້ມືທັງສອງຂອງຂ້ອຍນີ້ເຮັດສິ່ງນີ້. ເຮົາຕ້ອງເຮັດດ້ວຍມືຕົວເອງ. ພະພຸດທະເຈົ້າກໍເລີຍບອກວ່າ ສະຍັງອາຈາລະຢິດຕະວານະ ທັດຕະວາ ສະເກຫິ ປານິພິ ອັດຕະໂນ ປະລະໂຕ ເຈໂສ ຍັນໂຍ ໂຫຕິ ມະຫັບພະໂລ. ທານນັ້ນນະ ມັນຈະເປັນທານທີ່ມີຜົນໃຫຍ່ ມີອານິສົງໃຫຍ່ ຍ້ອນຕົນເອງນຳ ຍ້ອນຜູ້ອື່ນນຳ. ຕົນເອງກໍຄືຕົນຂອງຜູ້ໃຫ້ທານນັ້ນ, ຜູ້ອື່ນກໍຄືຜູ້ຮັບທານ. ຫາກວ່າຕົນເອງໄດ້ຕ້ອນຮັບຂັບສູ່ຜູ້ຮັບທານດ້ວຍຕົນເອງ, ໄດ້ຖວາຍທານດ້ວຍມືຕົນເອງ, ກ່ອນໃຫ້ໃຈດີ, ກຳລັງໃຫ້ໃຈຜ່ອງໃສ, ໃຫ້ໄປແລ້ວປື້ມປີຕິໃຈຕົວເອງ, ຊື່ວ່າເຮັດຂໍ້ທີ່ຄວນເຮັດຂອງຕົນເອງສົມບູນແລ້ວເນາະ. ສ່ວນປະລະໂຕກໍຄືຜູ້ອື່ນ, ຜູ້ທີ່ຮັບທານຂອງຕົວເອງນັ້ນ, ຫາກເພິ່ນມີສິນສຳລວມ ປະພຶດພົມມະຈັນຢູ່, ທານຂອງເຮົາກໍເປັນທານທີ່ມີຜົນໃຫຍ່, ມີອານິສົງໃຫຍ່. ແຕ່ຄືອາດຕະມາເວົ້າຜ່ານມານັ້ນແຫຼະວ່າ ເຮົາບໍ່ສາມາດຮູ້ໄດ້ວ່າຜູ້ໃດປະພຶດດີປະຕິບັດຊອບສ່ຳໃດ, ກຳຈັດລາຄະ ໂທສະ ໂມຫະໄດ້ສ່ຳໃດ, ເຮົາບໍ່ສາມາດຮູ້ໄດ້. ເຮົາກໍເລີຍພະຍາຍາມພ້ອມກັນນ້ອມໃຈຫາສົງແມ່ນບໍ່? ຄືພໍ່ຖົມພາເຮົາເວົ້າເມື່ອກີ້ນີ້ແຫຼະ, ຂໍຖວາຍທານນີ້ແກ່ສົງ ເພື່ອຄວາມພົ້ນໄປຈາກທຸກໃນວັດຕະສົງສານ, ເພື່ອກະທຳໃຫ້ແຈ້ງເຊິ່ງພະນິບພານ. ໃຈເຮົານ້ອມໄປແບບນັ້ນ, ມັນກໍເລີຍເປັນທານທີ່ບໍ່ເສຍຫາຍ, ເປັນທານທີ່ບໍລິບູນ ເມື່ອເຮົານ້ອມໃຈຫາພະສົງ. ສະນັ້ນ ພະຜູ້ມີພະເຈົ້າກໍເລີຍຕັດຕໍ່ໄປວ່າ ເອວັງ ຍະຈິດຕະວາ ເມທາວີ ສັດໂທ ມຸດເຕນະ ເຈຕະສາ. ບຸກຄົນຜູ້ເປັນນັກປາດ, ເປັນຜູ້ມີສັດທາ, ມີໃຈສະຫຼະໄດ້ພົ້ນແລ້ວ, ໃຫ້ທານຢູ່ແບບນີ້. ອັບພະຍາປັດຊັງ ສຸຂັງ ໂລກັງ ປັນດິໂຕ ອຸປະປັດຊະຕິ. ເຂົາຍ່ອມເຂົ້າເຖິງໂລກອັນກະເສມ, ບໍ່ມີທີ່ບຽດບຽນເປັນສຸກ. ຫາກວ່າຜູ້ໃດກໍຕາມເດີ ໃຫ້ທານອັນປະກອບດ້ວຍອົງຫົກປະການນີ້ແຫຼະ, ບຸກຄົນນັ້ນຊື່ວ່າເປັນນັກປາດບັນດິດໄດ໋, ເປັນຜູ້ມີສັດທາ, ເປັນຜູ້ສະຫຼະໄດ້ພົ້ນ. ເມື່ອອານິສົງນັ້ນສົ່ງຜົນ, ເຂົາຍ່ອມເຂົ້າເຖິງໂລກອັນກະເສມ, ບໍ່ມີທີ່ບຽດບຽນ, ເປັນສຸກຢູ່. ເວລາທານນັ້ນສົ່ງຜົນກໍເຂົ້າເຖິງສະຖານທີ່ອັນດີ, ອາຍຸ ວັນນະ ຄວາມສຸກ, ຍົດອະທິປະໄຕອັນເປັນທິບ, ຮູບ ສຽງ ກິ່ນ ລົດ ສຳຜັດອັນເປັນທິບກໍເກີດມີແກ່ບຸກຄົນນັ້ນໆ. ສະນັ້ນຢ່າບອກແຄ່ວ່າ ໃຫ້ທານແບບໃດກໍໄດ້, ບໍ່ໄດ້ແລ້ວເດ້ ບັດນີ້ເດ້. ໃຫ້ແບບໃດກໍໄດ້ບຸນ, ອາດຈະບໍ່ແມ່ນແລ້ວ, ກໍໄດ້ບຸນນັ້ນໄດ້ຢູ່, ແຕ່ມັນຕ່າງກັນ, ແຕ່ມັນຕ່າງກັນ. ເວລາເຮົາໃຫ້ທານ, ພະພຸດທະເຈົ້າກໍເລີຍບອກວ່າ ຄວນເຮັດແບບນີ້. ແລະ ການເລືອກແລ້ວຈຶ່ງໃຫ້ທານ, ບັນດິດທັງຫຼາຍສັນລະເສີນ. ຈື່ໄດ້ບໍ່? ທານຂອງບັນດິດມີຈັກຢ່າງ, ຈື່ໄດ້ບໍ່? ອາດຕະມາເວົ້າຫຼາຍຮອບແລ້ວເດ້. ຄືອາຈານອຸດອນເວົ້າແຫຼະ, ຄັນວ່າພໍບັນລຸ, ບັນລຸເບິດແລ້ວ, ເພິ່ນວ່າ ຄັນມີອຸປະນິໄສ. ໜຶ່ງ ສັດບຸລຸດໃຫ້ຂອງສະອາດແມ່ນບໍ່? ສອງ ໃຫ້ຂອງປານີດ, ສາມ ໃຫ້ຕາມການອັນສົມຄວນ, ສີ່ ໃຫ້ຂອງທີ່ສົມຄວນ, ຫ້າ ເລືອກແລ້ວຈຶ່ງໃຫ້, ຫົກ ໃຫ້ເນືອງໆ, ເຈັດ ກຳລັງໃຫ້ໃຈດີ, ແປດ ໃຫ້ໄປແລ້ວໃຈຜ່ອງໃສ. ໃນແປດຢ່າງນີ້ ພະພຸດທະເຈົ້າກໍບອກວ່າ ສັດບຸລຸດເລືອກແລ້ວຈຶ່ງໃຫ້ທານ, ເລືອກທັງຂອງທານ, ເລືອກທັງຜູ້ຮັບທານ. ຄັນເຮົາບໍ່ເລືອກ, ທານຂອງເຮົາກໍມີຜົນ, ມີອານິສົງໜ້ອຍລົງ. ຄັນເຮົາເລືອກແລ້ວຈຶ່ງໃຫ້, ຈຶ່ງມີຜົນໃຫຍ່, ມີອານິສົງໃຫຍ່. ແຕ່ວ່າ ການໃຫ້ທານຂອງເຮົານີ້ ບາງຄັ້ງກໍ ໂອ້ຍ ຮູ້ສຶກວ່າມັນໃຈດີເນາະ, ໃຈດີດີ, ປາລົບຖືກຫັ້ນນະ. ບາງເທື່ອກໍ ໂອ້ຍ ໃຈຄືບໍ່ແຊ່ມຊື່ນປານໃດ. ເອີ ມັນເປັນຍ້ອນຫຍັງອັນເນີ້ຍ? ມັນເປັນຍ້ອນຫຍັງ? ມັນກິເລດເນາະ, ກິເລດໃນໃຈເຮົາບາງຄັ້ງມັນກໍ ໂອ້ ເບົາບາງ, ຄັນໄດ້ຟັງທຳແລ້ວ ຄືກໍຮູ້ສຶກວ່າກິເລດມັນເບົາບາງລົງ ໃຈມັນກໍດີຂຶ້ນ ແມ່ນບໍ່? ດົນໆບໍ່ໄດ້ຟັງທຳແລ້ວ ໂອ້ ໃຈມັນກໍຮູ້ສຶກວ່າເສົ້າໆໝອງໆ ແບບຈັ່ງໃດຈັ່ງໜຶ່ງ. ແມ້ແຕ່ໃຫ້ທານກໍໃຫ້ໄດ້ຢູ່ ແຕ່ວ່າມັນບໍ່ແຊ່ມຊື່ນ ບໍ່ແຊ່ມຊື່ນພໍ. ສະນັ້ນ ການຟັງທຳເນືອງໆ ຈຶ່ງເປັນສິ່ງທີ່ສຳຄັນເດ້. ໃຫ້ທານຕ່າງກັນ ຜົນຕ່າງກັນ. ໄອ້ຈົວນ້ອຍລາວເວົ້າແບບນີ້ເດ້. ລາວບອກວ່າ ຕ່າງຄົນຕ່າງກິນເຂົ້າ ພາສາເວົ້າສ່ຳມາຕ່າງ, ຕ່າງຄົນຕ່າງອາບນ້ຳ ສ່ຳມາກ້ຽງດອກລື່ນກັນ, ຕ່າງຄົນຕ່າງກິນທານ ສ້າງບຸນພະລາສ່ຳມາຕ່າງ, ບາງຄົນເຮັດໃຈ້ໆ ແນວຊິໄດ້ພັດບໍ່ມີ. ກິນເຂົ້າຄືກັນ ບາດສຳນຽງສຽງພາສາກໍຕ່າງກັນເນາະ. ໄທເມີຍກໍວ່າແນວໜຶ່ງ ໄທແມນກໍໄປແນວໜຶ່ງ ໄປຄົນລະທາງເລີຍແມ່ນບໍ່? ພາສາເວົ້າກໍຕ່າງ, ຕ່າງຄົນຕ່າງອາບນ້ຳ ສ່ຳມາກ້ຽງດອກລື່ນກັນ. ອາບແທ້ອາບວ່າ ບາງຄົນກໍໄດ້ດຳຂີ້ດີຄືເກົ່າ. ບາງຄົນກໍບໍ່ໄດ້ເອົາເຮັງເອົາຮ້າຍປານນັ້ນ ອາບນ້ຳກໍໄດ້ເນາະ ກໍເຮັດຄືໝູ່ຄືພວກຫັ້ນລະ ແຕ່ກໍຂາວໆງາມໆຊະ. ມັນຄືເປັນແນວນັ້ນເນາະ? ກຳເກົ່າມັນຈັດສັນມາເນາະ ມັນກໍເປັນແບບນີ້ແຫຼະ. ບໍ່ໄດ້ຢາກແລ່ຈັກຄົນເດ້ ອັນຈົວນ້ອຍເຫັນບໍ່? ແຮ່ງແລ່ຕື່ມໄປຕາກແດດຕື່ມ ສ່ຳເບິ່ງກໍຊິບໍ່ເຫັນເບິ່ງ. ອາບນ້ຳຄືໝູ່ນີ້ແຫຼະ ແຕ່ບາງອົງກໍຂາວ ບາງອົງກໍແລ່ຄືເກົ່າຊີ້ນະ. ບຸນຄືກັນພຸ້ນນະ ຕ່າງຄົນຕ່າງກິນທານ ສ້າງບຸນພະລາສ່ຳມາຕ່າງ, ບາງຄົນເຮັດໃຈ້ໆ ແນວຊິໄດ້ພັດບໍ່ມີ. ມັນມີກຳເກົ່າມານຳ ມີປັດຈຸບັນນຳ ແລະ ໃສ່ໃຈຕ່າງກັນ ບຸນກໍຕ່າງກັນອີກເດ້. ຢູ່ໃນທານຸປະຕິສູດ ສະໄໝໜຶ່ງທ່ານພະສາລີບຸດໄປຈຳຢູ່ເມືອງຈຳປາກະ ນະຄອນຈຳປາ. ມີພໍ່ອອກແມ່ອອກກໍເຂົ້າໄປຫາ ໄປຟັງທຳ ກໍເລີຍຂໍຮ້ອງທ່ານພະສາລີບຸດວ່າ ຂ້າແຕ່ທ່ານຜູ້ຈະເລີນ, ພວກຂ້ານ້ອຍນີ້ນະ ບໍ່ໄດ້ຟັງທຳໃນສຳນັກຂອງພະພຸດທະເຈົ້າດົນແລ້ວ, ຂໍໃຫ້ພວກຂ້ານ້ອຍໄດ້ຟັງທຳໃນສຳນັກຂອງພະພຸດທະເຈົ້າແດ່ເທາະ ວ່າຊັ້ນ. ໄປຂໍພະສາລີບຸດຫັ້ນນະ. ພະສາລີບຸດກໍເລີຍບອກວ່າ ພໍ່ອອກແມ່ອອກ ເອົາຈັ່ງຊີ້ເດີ, ມື້ວັນອຸໂບສົດສິນນະ ພວກເຈົ້າລະມາ ຂ້ອຍຊິພາໄປ. ພໍ່ອອກແມ່ອອກກໍດີໃຈ ບໍ່ໄດ້ຟັງທຳດົນ, ຮູ້ວ່າວັນສິນລະຊິໄດ້ຟັງທຳຈາກພະພຸດທະເຈົ້າ ກໍພາກັນກັບ. ຮອດມື້ວັນສິນກໍລວມໂຕກັນມາບັກຫຼາຍໆເນາະ. ເຂົ້າໄປຫາທ່ານພະສາລີບຸດ ໄປກາບແລ້ວກໍ ພະສາລີບຸດກໍພາໄປ ເຂົ້າໄປເຝົ້າພະພຸດທະເຈົ້າ. ພໍເຂົ້າໄປຮອດກໍພາກັນຖວາຍບັງຄົມ ແລະ ທັກທາຍປາໄສກັບພະພຸດທະເຈົ້າ. ທ່ານພະສາລີບຸດກໍເລີຍຖາມວ່າ ຂ້າແຕ່ພະອົງຜູ້ຈະເລີນ, ແມ່ນຫຍັງນໍຂ້ານ້ອຍເປັນເຫດ, ແມ່ນຫຍັງເປັນປັດໄຈ ໃຫ້ທານຢ່າງດຽວກັນ, ບາງຄົນໃຫ້ແລ້ວມີຜົນໃຫຍ່ ມີອານິສົງໃຫຍ່, ແຕ່ບາງຄົນໃຫ້ແລ້ວກັບບໍ່ມີຜົນໃຫຍ່, ບໍ່ມີອານິສົງໃຫຍ່, ມັນເປັນຫຍັງກັນ? ສົມມຸດພວກເຮົານີ້ນະ ແມ່ອອກສຳລີ ແມ່ອອກກອງຈັນ ແມ່ອອກຂັນຄຳກໍຕາມ ໃຫ້ເງິນ 10 ລ້ານຄືກັນ ສົມມຸດເນາະ, ໃຫ້ອາຫານຫວານຄາວເຕັມໂຕະຄືກັນເລີຍ, ຄູບາອາຈານກໍກຸ່ມດຽວກັນນັ້ນແຫຼະ ມາຮັບອາຫານຫັ້ນນະ, ແຕ່ເວລາໄດ້ສະເຫວີຍຜົນຂອງມັນຫັ້ນນະ ອາດຈະຕ່າງກັນ ເພາະໃຈບໍ່ຄືກັນ ໃສ່ໃຈບໍ່ຄືກັນ. ບາງຄົນເຮັດແບບນີ້ແຕ່ໄດ້ຜົນໜ້ອຍ ໄດ້ອານິສົງໜ້ອຍ ໄດ້ບຸນໜ້ອຍ, ບາງຄົນເຮັດແບບດຽວກັນນີ້ແຫຼະ ແຕ່ໄດ້ບຸນຫຼາຍ. ພະສາລີບຸດກໍເລີຍຖາມວ່າ ແມ່ນຫຍັງເປັນເຫດ ແມ່ນຫຍັງເປັນປັດໄຈໃຫ້ແຕກຕ່າງກັນແບບນັ້ນນໍ? ພະພຸດທະເຈົ້າກໍເລີຍບອກວ່າ ສາລີບຸດ ມີຢູ່ເດີ ເຫດປັດໄຈທີ່ເຮັດໃຫ້ທານທີ່ບຸກຄົນໃຫ້ຄືກັນ, ບາງຄົນໃຫ້ມີຜົນໃຫຍ່ ມີອານິສົງໃຫຍ່, ບາງຄົນໃຫ້ແລ້ວບໍ່ມີຜົນໃຫຍ່ ບໍ່ມີອານິສົງໃຫຍ່. ສາລີບຸດ ບຸກຄົນບາງຄົນໃນໂລກນີ້ ໃຫ້ທານຫວັງຜົນ, ຫວັງສັ່ງສົມວ່າ ເມື່ອເຮົາໃຫ້ໄປແລ້ວ ເຮົາຈະໄດ້ບໍລິໂພກສິ່ງນີ້ແລະສິ່ງນີ້. ສາລີບຸດເອີຍ, ເຈົ້າຄິດວ່າຄົນໃຫ້ທານແບບນີ້ມີບໍ່? ໂອ້ຍ ມັນກໍມີຫັ້ນແຫຼະ, ພວກເຮົາກໍຄືກັນເນາະ ແມ່ນບໍ່? ບາງເທື່ອພວກເຮົາກໍຄິດແຫຼະ ໃຫ້ໄປແລ້ວຂ້ອຍຈະໄດ້ໄປສະເຫວີຍຜົນຂອງມັນຢູ່ສະຫວັນຊັ້ນຟ້າ, ມີອາຍຸວັນນະຄວາມສຸກອັນເປັນທິບ, ເຮົາຄິດບໍ່? ຄິດຢູ່ເດ້. ພະພຸດທະເຈົ້າຖາມແບບນີ້, ພະສາລີບຸດກໍບອກວ່າ ມີຂ້ານ້ອຍ. ພະອົງກໍເລີຍຕັດວ່າ ສາລີບຸດ, ບຸກຄົນຜູ້ໃຫ້ທານຜູ້ ຜູກໃນຜົນຂອງມັນ ຫວັງຈະສະເຫວີຍຜົນຂອງມັນ. ຫຼັງຈາກແຕກກາຍທຳລາຍແລ້ວ ຍ່ອມເຂົ້າເຖິງຄວາມເປັນສະຫາຍຂອງເທວະດາຊັ້ນຈາຕຸມ ມີອາຍຸວັນນະຄວາມສຸກອັນເປັນທິບ. ແຕ່ຫຼັງຈາກເຂົາສິ້ນກຳ ສິ້ນລິດ ສິ້ນຍົດ ໝົດຄວາມເປັນໃຫຍ່ແລ້ວ ເຂົາຍ່ອມກັບມາສູ່ຄວາມເປັນມະນຸດນີ້ອີກ. ນີ້ແຫຼະ ສາລີບຸດ ບຸກຄົນໃຫ້ທານ ຜູກພັນໃນຜົນຂອງມັນເປັນແບບນີ້. ຕາຍໄປແລ້ວຈະໄປເກີດໃນສະຫວັນຊັ້ນຈາຕຸມ ມີອາຍຸຢູ່ 9 ລ້ານປີ ພໍບໍ່ແມ່ເພັດ? ຮະ? 9 ລ້ານປີ 9 ລ້ານປີມະນຸດ. ແຕ່ວ່າຫຼັງຈາກແຕກກາຍທຳລາຍແລ້ວ ກໍຈະກັບມາສູ່ຄວາມເປັນມະນຸດອີກ ແລ້ວກໍມີໂອກາດໄປອະບາຍ ທຸກຄະຕິ ວິນິບາດຄືເກົ່າອີກເດ້. ພະພຸດທະເຈົ້າກໍຕັດຕໍ່ໄປວ່າ ສາລີບຸດ ບຸກຄົນບາງຄົນໃນໂລກນີ້ບໍ່ໃຫ້ທານເພື່ອຫວັງຜົນຂອງມັນ, ແຕ່ໃຫ້ທານດ້ວຍຄິດວ່າການໃຫ້ທານເປັນຄວາມດີ. ເຈົ້າເຂົ້າໃຈວ່າຈັ່ງໃດ ສາລີບຸດ? ມີບໍ່ຄົນແບບນີ້ນະ? ມີບໍ່? ພວກເຮົາເຄີຍໃຫ້ທານຄິດວ່າມັນດີບໍ່? ມີເນາະ. ພະສາລີບຸດກໍບອກວ່າ ໂດຍ ມີຂະນ້ອຍ. ສາລີບຸດເອີຍ, ບຸກຄົນໃດກໍຕາມໃຫ້ທານດ້ວຍຄິດວ່າການໃຫ້ທານເປັນຄວາມດີ, ຫຼັງຈາກແຕກກາຍທຳລາຍແລ້ວ ຍ່ອມເຂົ້າເຖິງຄວາມເປັນສະຫາຍຂອງເທວະດາຊັ້ນດາວະດຶງ ສູງຂຶ້ນໄປອີກ. ແຕ່ຫຼັງຈາກເຂົາສິ້ນກຳ ສິ້ນລິດ ສິ້ນຍົດ ໝົດຄວາມເປັນໃຫຍ່ແລ້ວ ຍ່ອມກັບມາສູ່ຄວາມເປັນເຊັ່ນນີ້ອີກ. ໃຫ້ທານໂດຍຄິດວ່າເປັນຄວາມດີ ໄປເກີດຢູ່ສະຫວັນຊັ້ນດາວະດຶງ ອາຍຸ 36 ລ້ານປີບໍ່ເນຍ ສູງກວ່າເກົ່າອີກສີ່ເທົ່າໂຕ, ຫຼາຍກວ່າເກົ່າສີ່ເທົ່າໂຕ, 36 ລ້ານປີ. ທ້າວສັກກະເທວະລາດກໍຢູ່ຫັ້ນແຫຼະ, ພະຍາອິນນັ້ນນະ ຢູ່ສະຫວັນຊັ້ນດາວະດຶງ. ແລະ ຫຼາຍໆຄົນເປັນແບບນີ້ເດ້ ອາດຕະມາຄິດວ່າເນາະ. ບາງຄົນເຂົາໄດ້ໃຫ້ແລ້ວເຂົາຄິດວ່າ ນີ້ມັນເປັນຄວາມດີ ຂ້ອຍຕ້ອງເຮັດ. ໄປສັງເກດເບິ່ງເດັກນ້ອຍໄວ້ເນາະ, ເຂົາກໍບໍ່ຮູ້ດອກວ່າມັນຊິເປັນແນວໃດ. ແມ່ເຖົ້າພາເຮັດ ເຂົາວ່າ ກໍຄິດວ່າມັນເປັນຄວາມດີແລ້ວ ເພາະພໍ່ເຖົ້າແມ່ເຖົ້າຈັ່ງພາເຮັດ ເຂົາກໍເຮັດເນາະ. ແບບນີ້ກໍມີຢູ່ຕິນະ. ແຕ່ວ່າໄປເກີດໃນສະຫວັນຊັ້ນດາວະດຶງ. ພະພຸດທະເຈົ້າຕັດຕໍ່ໄປວ່າ ສາລີບຸດ, ບຸກຄົນບາງຄົນໃນໂລກນີ້ໃຫ້ທານດ້ວຍຄິດວ່ານີ້ເປັນປະເພນີທີ່ດີງາມ ທີ່ບັນພະບຸລຸດປູ່ຍ່າຕານາຍເຮົາເຮັດມາ, ເຮົາຕ້ອງເຮັດໄດ໋, ບໍ່ເຮັດບໍ່ຄວນ. ສາລີບຸດເອີຍ, ເຈົ້າຄິດວ່າຄົນໃຫ້ທານແບບນີ້ມີບໍ່? ມີບໍ່ ພໍ່ແມ່ອອກວ່າ? ມີຄືກັນເດ້. ໃຫ້ພວກເຮົານີ້ກໍຄິດນະ ອາດຕະມາວ່າເນາະ, ເຂົ້າສາລາ ເຂົ້າປະດັບດິນບໍ ກອງຫົດກອງວດ ອີ່ຫຍັງກໍວ່າໄປແມ່ນບໍ່? ສາລີບຸດ, ບຸກຄົນໃຫ້ທານດ້ວຍຄິດວ່ານີ້ເປັນປະເພນີທີ່ດີງາມທີ່ບັນພະບຸລຸດປູ່ຍ່າຕານາຍເຮັດມາ. ຫຼັງຈາກແຕກກາຍທຳລາຍແລ້ວ ເຂົາຍ່ອມເຂົ້າເຖິງຄວາມເປັນສະຫາຍຂອງເທວະດາຊັ້ນຍາມາ. ຫຼັງຈາກສິ້ນກຳ ສິ້ນລິດ ສິ້ນຍົດ ໝົດຄວາມເປັນໃຫຍ່ແລ້ວ ເຂົາຍ່ອມກັບມາສູ່ຄວາມເປັນມະນຸດນີ້ອີກ. ອັນນີ້ໃຫ້ຕາມປະເພນີ ອັນນີ້ ໝູ່ພາເຮັດກະເຮັດ ໝູ່ພາເຮັດກະເຮັດ ນີ້ຄືພະເວດສັນດອນພວກເຮົານີ້ເນາະ. ເຮົາກໍໄປແມ່ນບໍ່? ໝາກພ້າວໄປສອງສາມແທ່ງບໍ່ ອີ່ຫຍັງກໍວ່າໄປ. ແຕ່ຄິດວ່ານີ້ມັນເປັນປະເພນີ ຂ້ອຍຕ້ອງເຮັດ. ໄປເກີດໃນສະຫວັນຊັ້ນຍາມາ ອາຍຸ 144 ລ້ານປີບາດນີ້. ໂອ້ ຫຼາຍເຕີບຢູ່ເນາະ 144 ລ້ານປີນີ້. ແຕ່ວ່າຕາຍແລ້ວກະມາເກີດເປັນມະນຸດຄືເກົ່າໄດ້ ເຂົ້າເຖິງອະບາຍ ທຸກຄະຕິ ວິນິບາດໄດ້ຄືເກົ່າ. ໄອ້ໂຕນີ້ອາດຕະມາຄິດວ່າຫຼາຍຢູ່ດອກ. ແມ່ອອກວັນສິນເຄີຍໄດ້ຍິນບໍ່? ພະຜີຫຼອກແມ່ອອກວັນສິນ. ຍາທ່ານສາລີເພິ່ນວ່າ ເປັນພະກໍຢ່າເປັນພະຜີຫຼອກເດີ, ເປັນແມ່ອອກກໍຢ່າເປັນແມ່ອອກວັນສິນ. ເປັນຈັ່ງໃດພະຜີຫຼອກຫັ້ນນະ? ຫຼອກຍາດໂຍມ. ເຂົານັບຖືພະພຸດ ພະທຳ ພະສົງດີແລ້ວ ຫຼອກເຂົາໄປຫາພະຍານາກ ພະຍາແຖນໄປພຸ້ນ. ໄປບູຊາບວງສວງ ໄປເສຍເຄາະສະເດາະນາມໄປ ໄປເຫັນເຄື່ອງລາງຂອງຂັງໄປ. ອັນນີ້ຫຼອກ ອັນນີ້ເອີ້ນວ່າພະຜີຫຼອກ ເປັນພະແຕ່ເໝືອນຜີ ຫຼອກເຂົາອອກນອກສາສະໜາເດ້ ແມ່ນບໍ່? ເຈົ້າພໍ່ນີ້ ເຈົ້າແມ່ນັ້ນ ເຈົ້າປູ່ນີ້ ເຈົ້າຍ່ານັ້ນ ກໍວ່າໄປ. ບວດເຂົ້າມາຫຼອກອັນນີ້ ບວດເຂົ້າມາຫຼອກຍາດໂຍມໂດຍສະເພາະ ພະຜີຫຼອກເພິ່ນວ່າ. ສິນທຳເປັນຄວາມຈິງນະ ຄືບໍ່ສອນເຂົາ ໄປຫຼອກເຂົາໄປຫາຕະກຸດ ຫາເຄື່ອງລາງ ຫາຂອງຂັງ ເສຍເຄາະສະເດາະນາມນັ້ນ. ແມ່ອອກວັນສິນນີ້ລະ ມື້ກຳຈັ່ງເຫັນໜ້າ ອັນນີ້ ໄປຕັກບາດເປັນມື້ກຳ ປະເພນີເດ້ ປະເພນີວ່າຕັກບາດມື້ກຳ ແລ້ວກໍຈົບ ແມ່ນບໍ່? ຕັກບາດແລ້ວບໍ່ພໍເດ້ ແມ່ອອກສຳລີ ຟ້າວກັບ ມື້ນັ້ນແມ່ນມື້ຊຸມແຊວ ມື້ກຳ ກໍຟ້າວກັບນີ້ ອັນນີ້ເອີ້ນວ່າໃຫ້ທານແບບປະເພນີເນາະ. ແຕ່ວ່າເຮົາກໍມີ ຄົນອື່ນກໍມີແມ່ນບໍ່? ມີຄືກັນ. ພະພຸດທະເຈົ້າໄດ້ຕັດຕໍ່ໄປວ່າ ສາລີບຸດ ບຸກຄົນບາງຄົນໃນໂລກນີ້ບໍ່ໃຫ້ທານເໝືອນກັບທີ່ວ່າມານີ້ ແຕ່ເຂົາໃຫ້ທານດ້ວຍຄິດວ່າ ສະມະນະພາມຜູ້ອອກຈາກເຮືອນບວດເປັນບັນພະຊິດແລ້ວນີ້ນະ ເພິ່ນບໍ່ສາມາດຫຸງຫາເຂົ້າປາອາຫານກິນເອງໄດ້. ເຮົາເປັນຄະລືຫັດຄອງເຮືອນ ສາມາດຫຸງຫາເຂົ້າປາອາຫານໄດ້ ເຮົາຈະຕ້ອງໃຫ້ທານ ບໍ່ໃຫ້ບໍ່ຄວນ. ມີບໍ່ ພໍ່ແມ່ອອກວ່າ? ອາດຕະມາວ່າເຮົານີ້ແຫຼະ ອາດຕະມາວ່າເນາະ ເພິ່ນເຮັດບໍ່ໄດ້ເດ້ ເຮົາກໍຕ້ອງໄດ້ຖວາຍກໍ ໄປໆ ແມ່ ໄປ ໄປໆ ພໍ່ໄປ ແມ່ນບໍ່? ພະອົງເລີຍບອກວ່າ ນີ້ແຫຼະສາລີບຸດ ບຸກຄົນໃຫ້ທານແບບນີ້ ຫຼັງຈາກແຕກກາຍທຳລາຍແລ້ວ ຍ່ອມເຂົ້າເຖິງຄວາມເປັນສະຫາຍຂອງເທວະດາຊັ້ນດຸສິດ. ຫຼັງຈາກສິ້ນກຳ ສິ້ນລິດ ສິ້ນຍົດ ໝົດຄວາມເປັນໃຫຍ່ແລ້ວ ກໍຈະກັບມາສູ່ຄວາມເປັນເຊັ່ນນີ້ອີກ. ໃຫ້ທານແບບນີ້ນະ ເພິ່ນວ່າ ຄິດວ່າຄູບາອາຈານເພິ່ນບໍ່ສາມາດຫຸງຫາເຂົ້າປາອາຫານໄດ້ ເຮັດໄຮ່ໄຖນາບໍ່ໄດ້ ເຮັດທຸລະກິດການງານບໍ່ໄດ້ ແຕ່ເຮົາເຮັດໄດ້ ເຮົາຕ້ອງໃຫ້ທານເດ້. ໂອ້ຍ ພວກເຮົານີ້ແຫຼະ ອາດຕະມາບໍ່ແມ່ນຜູ້ອື່ນດອກເນາະ ແບບນີ້ຫຼາຍກວ່າໝູ່ຊັ້ນນະ ພວກເຮົານີ້. ຈະໄປເກີດໃນສະຫວັນຊັ້ນດຸສິດ ເພິ່ນວ່າ. ພະໂພທິສັດກໍຢູ່ຫັ້ນເດ້ ສະຫວັນຊັ້ນດຸສິດນີ້ນະ. ພະໂພທິສັດ ພະມານດາ ພະບິດາ ອັກຄະລະສາວົກຜູ້ຈະມາອຸບັດໃນໂລກນີ້ ໄປກອງກັນຢູ່ຫັ້ນໝົດ ມີແຕ່ບັນດິດຢູ່ຫັ້ນ. ອາຍຸເທົ່າໃດ? 576 ລ້ານປີ. ໂອ້ ອັນນີ້ກໍຈົນລືມຫຼັງພຸ້ນລະເນາະ. 576 ລ້ານປີຢູ່ຫັ້ນນະ ສະເຫວີຍສຸກຢູ່ຫັ້ນນະ ແຕ່ຍັງບໍ່ພົ້ນຈາກການເກີດແກ່ເຈັບຕາຍເດ້. ກໍກັບມາເກີດເປັນມະນຸດອີກ. ພະພຸດທະເຈົ້າຕັດອີກວ່າ ສາລີບຸດ ບຸກຄົນບາງຄົນໃນໂລກນີ້ບໍ່ໄດ້ໃຫ້ທານຫວັງຜົນ, ບໍ່ໄດ້ໃຫ້ຍ້ອນຄິດວ່າເປັນຄຸນງາມຄວາມດີ, ບໍ່ໄດ້ຄິດວ່າເປັນປະເພນີ, ບໍ່ໄດ້ໃຫ້ຍ້ອນຄິດວ່າສະມະນະພາມຫຸງຫາເຂົ້າປາອາຫານບໍ່ໄດ້, ແຕ່ເຂົາໃຫ້ດ້ວຍຄິດວ່າ ຂ້ອຍຈະເຮັດເໝືອນກັບລືສີທັງຫຼາຍເຮັດ. ລືສີໃຫ້ທານຈັ່ງໃດ ແມ່ອອກສີໄວ? ໝໍ້ຄວ່ຳເລີຍ ໃຫ້ໝົດ ມີຫຍັງໃຫ້ໝົດ ແລ້ວກໍອອກບວດຂ້ອຍນີ້ ຄືໃຫ້ທຸກສິ່ງທຸກຢ່າງ ຜູ້ໃດຂໍອັນໃດກໍໃຫ້ ວ່າງ່າຍກໍແລ້ວກັນ ໃຫ້ໝົດເລີຍ. ຫຼືລືສີບາງຈຳພວກນີ້ ເລືອກມາອັນນີ້ 100 ຢ່າງ ອັນນີ້ 100 ຢ່າງ ອັນນີ້ 100 ຢ່າງ ແບບເຂົາເຈົ້າມັກເຮັດນະ ໝາກໄມ້ເກົ້າສີ ໝາກໄມ້ເກົ້າອີ່ອັນ ຢ່າງອີ່ຫຍັງຕາມແຕ່ລະ ໃຫ້ລັກສະນະແບບນີ້ນະ. ແຕ່ລືສີໃຫ້ທານແທ້ໆກໍຄື ໃຫ້ແບບໝໍ້ຄວ່ຳ ສະຫຼະແລະອອກບວດ. ເຖິງບໍ່ໄດ້ອອກບວດ ແຕ່ໃຫ້ແບບສະຫຼະໝົດເລີຍຫັ້ນນະ, ນັ້ນແຫຼະເອີ້ນວ່າໃຫ້ແບບພວກລືສີໃຫ້. ການໃຫ້ທານແບບນີ້ມີບໍ່ ສາລີບຸດ? ພະສາລີບຸດກໍບອກ ໂດຍ ມີກັນ. ສາລີບຸດ ບຸກຄົນໃຫ້ທານແບບນີ້ ຫຼັງຈາກແຕກກາຍທຳລາຍແລ້ວ ຍ່ອມເຂົ້າເຖິງຄວາມເປັນສະຫາຍຂອງເທວະດາຊັ້ນນິມມານະລະດີ ສູງກວ່າເກົ່າອີກ. ແຕ່ຫາກສິ້ນກຳ ສິ້ນລິດ ສິ້ນຍົດ ໝົດຄວາມເປັນໃຫຍ່ແລ້ວ ກໍຈະກັບມາເກີດເປັນມະນຸດນີ້ອີກ. ນີ້ແຫຼະເປັນອານິສົງຂອງການໃຫ້ທານແບບນັ້ນ. ເທວະດາຊັ້ນນິມມານະລະດີນີ້ອາຍຸ 2304 ລ້ານປີ. ດົນນານເລີຍເນາະ 2304 ລ້ານປີ ດົນນານຫຼາຍ. ພະອົງໄດ້ຕັດກັບພະສາລີບຸດຕໍ່ໄປວ່າ ສາລີບຸດ ບຸກຄົນບາງຄົນໃນໂລກນີ້ບໍ່ໃຫ້ທານເໝືອນກັບທີ່ວ່າມານີ້ເດ້, ແຕ່ເຂົາໃຫ້ທານດ້ວຍຄິດວ່າ ເມື່ອຂ້ອຍໃຫ້ທານໄປແລ້ວ ຄວາມປື້ມປີຕິ ຄວາມໂສມະນັດໃຈຈະມີ. ສາລີບຸດ ເຈົ້າຄິດວ່າຄົນໃຫ້ທານແບບນີ້ມີບໍ່? ມີເດ້. ອາດຕະມາພວກເຮົາກໍມີດຸຢູ່ອັນນີ້. ເວລາເຮົາໃຫ້ໄປແລ້ວ ເຮົາດີໃຈ ດີໃຈທີ່ໝູ່ຜູ້ຮັບທານຂອງເຮົາໄດ້ໃຊ້ສອຍໄດ້ປະໂຫຍດ ໃຫ້ແກ່ຄູບາອາຈານກໍຕາມ ໃຫ້ແກ່ຄົນທຸກຍາກອະນາຖາແບບໃດກໍຕາມ ແມ່ນບໍ່? ເຮົາໄດ້ໃຫ້ແລ້ວເຮົາ ໂດຍສະເພາະຍາມໜາວນີ້ເນາະ ໄດ້ໃຫ້ເສື້ອກັນໜາວ ໄດ້ໃຫ້ຜ້າຫົ່ມແກ່ຄົນທີ່ເຂົາໜາວຫັ້ນນະ ເຂົາຂາດເຂີນນະເນາະ ເຮົາກໍຮູ້ສຶກ ໂອ້ຍ ປື້ມປີຕິໃຈແທ້ໆ. ມີບໍ່ແບບນີ້ນະ? ກໍມີນັ້ນແຫຼະ. ສາລີບຸດ ບຸກຄົນຜູ້ໃຫ້ທານດ້ວຍຄິດວ່າຈະເກີດຄວາມປື້ມປີຕິໂສມະນັດໃນໃຈ ຫຼັງຈາກແຕກກາຍທຳລາຍແລ້ວ ຍ່ອມເຂົ້າເຖິງຄວາມເປັນສະຫາຍຂອງເທວະດາຊັ້ນປະລະນິມມິຕະວະສະຫວັດດີ ໄປເກີດຮ່ວມກັບພະຍາມານເລີຍເພິ່ນ. ອາຍຸ 9216 ລ້ານປີ. ດົນເນາະ 9000 ກວ່າລ້ານປີ. ສູງສຸດແລ້ວ. ຜົນຂອງການໃຫ້ທານນີ້ສູງສຸດສ່ຳນີ້. ແຕ່ຫຼັງຈາກສິ້ນກຳ ສິ້ນລິດ ສິ້ນຍົດ ໝົດຄວາມເປັນໃຫຍ່ແລ້ວ ຈະກັບມາສູ່ຄວາມເປັນເຊັ່ນນີ້ອີກ ຄືມາເປັນມະນຸດອີກ ຍັງວຽນຕາຍວຽນເກີດຢູ່ເດ້. ນີ້ການໃຫ້ທານແບບນີ້. ພະອົງໄດ້ຕັດພິເສດຂຶ້ນມາບັດນີ້ວ່າ ສາລີບຸດ, ບຸກຄົນບາງຄົນໃນໂລກນີ້ ບໍ່ໃຫ້ທານເພື່ອສັ່ງສົມຫວັງຜົນຂອງມັນ, ບໍ່ໃຫ້ທານຄິດວ່າເປັນຄວາມດີ, ບໍ່ໃຫ້ທານຄິດວ່າເປັນປະເພນີ, ບໍ່ໄດ້ໃຫ້ທານຄິດວ່າສະມະນະຫຸງຫາອາຫານບໍ່ໄດ້, ບໍ່ໄດ້ໃຫ້ທານໂດຍຄິດວ່າຈະເຮັດເໝືອນກັບລືສີທັງຫຼາຍ ແລະ ບໍ່ໄດ້ໃຫ້ທານໂດຍຄິດວ່າຂ້ອຍຈະເກີດຄວາມປลื้ມປີຕິໃຈ. ແຕ່ເຂົາໃຫ້ທານເພື່ອປະດັບປຸງແຕ່ງຈິດໃຈ. ມີບໍ່ສາລີບຸດ? ພະສາລີບຸດກໍບອກວ່າມີ. ແບບໃດໃຫ້ທານປຸງແຕ່ງຈິດໃຈນີ້ນະ? ກຳຈັດຄວາມຂີ້ຖີ່, ກຳຈັດຄວາມໂລບໂມໂທສັນ, ເຮັດໃຫ້ຄວາມປลื้ມປີຕິຍິນດີເພີ່ມຂຶ້ນໄປອີກ. ສາລີບຸດ, ບຸກຄົນໃຫ້ທານແບບນີ້ ຫຼັງຈາກແຕກກາຍທຳລາຍແລ້ວ ຍ່ອມເຂົ້າເຖິງຄວາມເປັນສະຫາຍຂອງເທວະດາຊັ້ນພົມ, ເປັນອະນາຄາມີ ຜູ້ບໍ່ກັບມາອີກເປັນທຳມະດາ. ນີ້ແຫຼະສາລີບຸດ, ການໃຫ້ທານເພື່ອປະດັບປຸງແຕ່ງຈິດໃຈມີອານິສົງແບບນີ້. ໃຫ້ທານໄປເປັນພົມ. ຄົນໂດຍສ່ວນຫຼາຍໄປອ່ານພະສູດນີ້ກໍເລີຍເຂົ້າໃຈຜິດວ່າ ໃຫ້ທານກໍສາມາດບັນລຸເປັນອະນາຄາມີ. ເຫັນບໍ່? ເມື່ອຄືນນີ້ມີຄຳຖາມຖາມມາ ເຫັນບໍ່? ໃຫ້ທານແບບໃດຈະປະລິນິບພານ? ເພາະພວກເພິ່ນເຄີຍຟັງພະສູດນີ້ ເຄີຍອ່ານພະສູດນີ້ວ່າ ໃຫ້ທານແລ້ວເປັນອະນາຄາມີໄດ້. ຄວາມຈິງແລ້ວການໃຫ້ທານນີ້ບໍ່ສາມາດບັນລຸອະນາຄາມີໄດ້ດອກ, ບໍ່ສາມາດບັນລຸທຳໄດ້. ການບັນລຸທຳໄດ້ມີວິທີດຽວ ຄືຈະເລີນວິປັດສະນາ. ຮັກສາສິນດີປານໃດກໍບັນລຸທຳບໍ່ໄດ້, ຈະເລີນສະມາທິດີປານໃດກໍບັນລຸທຳບໍ່ໄດ້. ແຕ່ຄັນຈະເລີນວິປັດສະນາ ຈະມີໂອກາດບັນລຸໂສດາບັນກໍໄດ້, ສະກະທາຄາມີກໍໄດ້, ອະນາຄາມີກໍໄດ້, ອະລະຫັນກໍໄດ້. ສະນັ້ນທີ່ບອກວ່າໃຫ້ທານເພື່ອປະດັບປຸງແຕ່ງຈິດໃຈນີ້ ຄືກຳຈັດກິເລດໃນໃຈ, ເພື່ອຂັດເກົາກິເລດໃນໃຈຂອງເຮົາ. ໄອ້ຄົນໃຫ້ທານບໍ່ໄດ້ຍ້ອນຫຍັງ? ຍ້ອນຂີ້ຖີ່ແມ່ນບໍ່? ຍ້ອນປະໝາດເລີນເລີ້ແມ່ນບໍ່? ເນີ້ຍ ໃຫ້ທານເພື່ອກຳຈັດໄອ້ຄວາມປະໝາດ, ຄວາມຂີ້ຖີ່, ຄວາມໂລບໃນໃຈເຮົານີ້. ເມື່ອໃຈມັນດີແລ້ວ ມັນກໍສະຫງົບເນາະ. ຈະເລີນຊານງ່າຍບໍ່? ຈະເລີນຊານກໍງ່າຍ. ຄັນໄດ້ຊານກໍແນ່ນອນໄປເກີດເປັນພົມໄດ້. ແຕ່ຫາກເຈົ້າໃຊ້ຊານນັ້ນເປັນບາດຈະເລີນວິປັດສະນາ, ເຈົ້າກໍບັນລຸເປັນພະອະນາຄາມີໄດ້. ບັນລຸອະລະຫັນບໍ່ໄດ້ບໍ່ອາຈານ? ບາງຄົນອາດຈະຖາມ. ບັນລຸອະລະຫັນກໍໄດ້. ແຕ່ເປັນຫຍັງເພິ່ນບໍ່ເວົ້າຮອດອະລະຫັນລະ? ເພິ່ນກຳລັງເວົ້າຕາມຂະບວນການຂອງການເກີດ. ອະນາຄາມີຍັງເກີດບໍ່? ຍັງເກີດ. ອະລະຫັນເດ? ບໍ່ເກີດແລ້ວ. ທັງໆທີ່ການຈະເລີນວິປັດສະນາບັນລຸອະລະຫັນໄດ້ນະ, ໃຫ້ທານແລ້ວ ໃຈສະຫງົບແລ້ວ ຈະເລີນຊານ ຈະເລີນວິປັດສະນາ ບັນລຸອະລະຫັນກໍໄດ້. ແຕ່ບໍ່ເວົ້າຮອດອະລະຫັນ ເພາະກຳລັງເວົ້າວ່າໄປເກີດຊັ້ນນີ້ ໄປເກີດຊັ້ນນັ້ນຢູ່. ອັນນີ້ເປັນລຳດັບເທສະນາຂອງພະພຸດທະເຈົ້າ, ພະອົງຕ້ອງຕັດໃຫ້ມັນເຂົ້າກັນກັບຄຳຕົ້ນ. ເພິ່ນຈະບອກວ່າງາມໃນເບື້ອງຕົ້ນ, ງາມໃນທ່າມກາງ, ງາມໃນທີ່ສຸດ, ເຖິງພ້ອມດ້ວຍອັດຖະ ແລະ ພະຍັນຊະນະບໍລິສຸດບໍລິບູນສິ້ນເຊີງ. ອັນນີ້ເປັນປົກກະຕິຂອງພະພຸດທະເຈົ້າເນາະ. ຄັນໃຫ້ທານຊື່ໆ ໝົດໂອກາດບັນລຸທຳເດ້ ຄືພວກເຮົານີ້. ແຕ່ວ່າທານສົ່ງຜົນຫຍັງ? ສົ່ງຜົນໃຫ້ເຈົ້າລ່ຳລວຍ ມັ່ງຄັ່ງ ອຸດົມສົມບູນ. ຄົນທຸກຍາກກັບຄົນອຸດົມສົມບູນ ເງື່ອນໄຂໃນການຈະເລີນກຸສົນຕໍ່ຜູ້ໃດງ່າຍກ່ອນ? ກໍຕ້ອງຄົນອຸດົມສົມບູນກວ່າແມ່ນບໍ່? ເງື່ອນໄຂໃນການຈະເລີນກຸສົນກໍງ່າຍກວ່າ. ໄປປະຕິບັດທຳກໍ ໂອ້ຍ ໄປເອົາເງິນເຂົາມາກ່ອນ ແລ້ວຕ້ອງໄດ້ໄປໃຊ້ໜີ້ເຂົາເດ້ນີ້, ໄປເຮັດວຽກໃຊ້ໜີ້ເຂົາ ໄປໄດ້ບໍ່? ໄປບໍ່ໄດ້ເລີຍເດເນາະ. ຄືສະໄໝກ່ອນ ແຖວໆບ້ານນອກກໍຍັງເຮັດຢູ່ຊຸມື້ນີ້ ໄປເອົາເງິນເຂົາມາກ່ອນແລ້ວເດ້ ມາຊື້ເຂົ້າໃຫ້ລູກໃຫ້ເຕົ້າກິນກ່ອນ ແລ້ວຄ່ອຍໄປເຮັດວຽກໃຊ້ໜີ້ ໄປກ່ຽວເຂົ້າ ໄປກ່ຽວນ້ຳໃຊ້ໜີ້ເຂົາທີຫຼັງ ແມ່ນບໍ່? ແບບນີ້ ແລະເງື່ອນໄຂມັນກໍຍາກອະ. ຖາມວ່າບຸນເຮັດຢູ່ໃສກໍໄດ້ຕົວະ ບໍ່ແມ່ນຫວາ? ແມ່ນ. ແຕ່ໄປເຮັດວຽກງົບໆຢູ່ ມັນຈະເຮັດເປັນກຸສົນເກີດໄດ້ຈັ່ງໃດ? ບາງເທື່ອກໍເຈົ້ານາຍຮ້າຍອີກຕ່າງຫາກ ແມ່ນບໍ່? ຫົວໜ້າຮ້າຍອີກຕ່າງຫາກ. ແຕ່ຄົນທີ່ມີເງື່ອນໄຂກວ່າ ອຸດົມສົມບູນກວ່າ ກໍແນ່ນອນແຫຼະ ວ່າງໄດ້ຕະຫຼອດເນາະ. ແມ່ອອກສີໄວ ວ່າງໄດ້ຕະຫຼອດຢູ່ບໍ່ດຽວນີ້? ຫຼືວ່າ ໂອ້ຍ ຄາແລ້ວເດ້ ແຮ່ງມີລະແຮ່ງຄາຢູ່ບໍ່ໄດ້ ຕ້ອງວ່າງໄດ້ຕະຫຼອດເດ້. ດຽວນີ້ເຂົາເຈົ້າໃຊ້ອັນນີ້ລະຕິ ອັນຫາເງິນນັ້ນເນາະ ເຂົາບໍ່ໄດ້ໄປໝົກໄປໝຸ່ນເຮັດນັ້ນແຫຼະ ໃຊ້ອັນນີ້ແດ່ ເຮົາກໍໄດ້. ເອົາ ໄປ ໃຫ້ທານນຳຂ້ອຍກໍພໍໄປໄດ້ເດ້. ໄປຟັງທຳນຳຂ້ອຍກໍພໍໄປໄດ້ເດ້. ກໍໃຫ້ມັນອຳນວຍຄວາມສະດວກໃນການຈະເລີນກຸສົນຂອງພວກເຮົາ. ອັນຊັ້ນທານຈຶ່ງເປັນປັດໄຈໃຫ້ອຸດົມສົມບູນ ໃຫ້ມັ່ງຄັ່ງ. ແຕ່ບໍ່ໄດ້ໝາຍຄວາມວ່າໃຫ້ທານແລ້ວບັນລຸທຳ, ແຕ່ການໃຫ້ທານຈະເປັນປັດໄຈໃຫ້ສັດບຸລຸດເຂົ້າມາຫາເຮົາ. ພະພຸດທະເຈົ້າກໍຈະມາຫາຄົນໃຫ້ທານໄດ໋ ແມ່ອອກເອີຍ. ພະອະລະຫັນທັງຫຼາຍຫຼັ່ງໄຫຼເຂົ້າໄປຫາຄົນມັກໃຫ້ທານເດ້. ພະພຸດທະເຈົ້າຈຶ່ງບອກໄວ້ ເຫັນບໍ່? ພິກຂຸທັງຫຼາຍ, ອານິສົງຂອງຄວາມເປັນຜູ້ມີສັດທາມີຢູ່ຫ້າປະການເດ້. ຄົນມີສັດທາຈັ່ງໃຫ້ທານແມ່ນບໍ່? ຄົນບໍ່ມີສັດທາເຂົາບໍ່ເຮັດເດ້. ເຂົາຖົ່ມນ້ຳລາຍໃສ່ຊ້ຳ. ຍ່າງກາຍໂອເຄ ເຂົາເລັ່ງລົດເອົາໃສ່ເອົາໃສ່ເອົາວ່າ ມື້ວານນີ້ ລົດອັນພ່ວງສ່ຽວເລີຍແບບ ຍ່າງໄປຍ່າງທາງຊ້າຍເດ້ເນາະ ໃຫ້ເຫັນລົດຫັ້ນນະ. ວ້າ ໄອ້ຈົວນ້ອຍສະດຸ້ງເລີຍ. ມື້ກ່ອນໜ້ານັ້ນເຂົາແຊງກັນນະ ແຊງຟາດປຶບ ອາຈານກໍ ປ້າ ຕົກໃຈຄືກັນເດ້. ຫຼຽວໄປເບິ່ງຈົວຕັ້ມ ເປັນໃດຕັ້ມ? ມັນມານີ້ ມັນມານີ້ ເພິ່ນວ່າ ມັນມາສຽດເອົາບ່າຂ້ານ້ອຍນີ້ ເພິ່ນວ່າ. ໂອ້ ເຂົາຂັບບັກໄວໆນະ ເຂົາແຊງທາງໂຄ້ງຫັ້ນນະ ເຂົາແຊງທາງໂຄ້ງແລ້ວເຂົາກໍກະເທີນເຂົາແລ້ວ ເບິ່ງຊົງ ກະເທີນໄດ້ຢຽບແລ້ວກໍຢຽບເລີຍຊີ້ນະ. ແວ່ນລົດເຂົາກໍດາດບ່າເຮົາໄປແລ້ວບໍ່ເນາະ. ໂອ້ ອັນຕະລາຍຢູ່ເດ້ນີ້ກໍໄດ້ເນາະ ອັນຕະລາຍຢູ່ ອັນຕະລາຍຄືກັນເດ້. ຄັນຊັ້ນເນາະ ພວກເຮົາກໍເລີຍ ຜູ້ມີສັດທານະຈຶ່ງຄ່ອຍໃຫ້ທານ, ຄົນບໍ່ມີສັດທາເຂົາບໍ່ເຮັດ. ຄັນຄົນມີສັດທານີ້ ໂອ້ຍ ເຖິງບໍ່ມີອີ່ຫຍັງໃຫ້ ເຂົາກໍ ມື້ໜຶ່ງແມ່ອອກນັ້ນໄຫ້ ອອກໄຫ້ຊຶໆຢູ່ກົ້ມກາບຫັ້ນນະ ໄຫ້ອອກດີໃຈແຮງໄດ້ກາບຄູບາອາຈານຫຼາຍອົງ ໄຫ້ຊຶໆ. ນີ້ ອັນນີ້ມີສັດທາເນາະ. ພະພຸດທະເຈົ້າກໍເລີຍບອກວ່າ ອານິສົງຂອງຄວາມເປັນຜູ້ມີສັດທາຫ້າປະການ. ໜຶ່ງ ພະອະລະຫັນທັງຫຼາຍ ເວລາຈະອະນຸເຄາະ ຕ້ອງອະນຸເຄາະເຂົາກ່ອນ ຈະບໍ່ຖິ້ມເຂົາ. ເຈົ້າໄປເກີດຢູ່ຟາກຟ້າແດນດິນໃດກໍຕາມ ໄກປານໃດ ເຫັນບໍ່? ບາງເທື່ອພະພຸດທະເຈົ້າເປັນພັນໂຍດພະອົງກໍໄປໂພດເຂົາເນຍ ເປັນພັນໂຍດກໍໄປ ແມ່ອອກເອີຍ. ພະອະລະຫັນທັງຫຼາຍອະນຸເຄາະເຂົາກ່ອນ ບໍ່ອະນຸເຄາະຄົນອື່ນກ່ອນ. ພະອະລະຫັນທັງຫຼາຍເວລາຈະເຂົ້າໄປຫາ ຕ້ອງເຂົ້າໄປຫາຄົນມີສັດທາກ່ອນ ບໍ່ໄປຫາຄົນອື່ນກ່ອນ. ພະອະລະຫັນທັງຫຼາຍເວລາຈະຕ້ອນຮັບຂັບສູ່ ຫຼືຈະຮັບເຂົ້າຂອງ ຕ້ອງຮັບເຂົ້າຂອງ ຫຼືຕ້ອນຮັບຂັບສູ່ຄົນມີສັດທາກ່ອນ ບໍ່ຮັບຂອງຄົນອື່ນກ່ອນ. ແລະພະອະລະຫັນທັງຫຼາຍເວລາຈະສະແດງທຳ ຈະສະແດງໃຫ້ຄົນມີສັດທາຟັງກ່ອນ ບໍ່ສະແດງໃຫ້ຄົນບໍ່ມີສັດທາຟັງກ່ອນ. ສຸດທ້າຍ ຜູ້ມີສັດທາຍ່ອມເຂົ້າເຖິງສຸຄະຕິໂລກສະຫວັນເນາະ. ສະນັ້ນຜູ້ໃດກໍຕາມມີສັດທາຍິນດີໃນການໃຫ້ທານແບ່ງປັນຢູ່ ເພິ່ນໄຫຼໄປຫາແນ່ນອນ ພະອະລິຍະເຈົ້າທັງຫຼາຍເນາະ. ອາດຕະມາເລີຍມັກເວົ້າເລື່ອງຂອງຈິດຕະຄະຫະບໍດີໃຫ້ຍາດໂຍມຟັງ. ຈິດຕະຄະຫະບໍດີນີ້ນະ ໄປຟັງທຳ ຄັນຈື່ບໍ່ຜິດໜ້າຈະເປັນພະອັດສະຊິນີ້ແຫຼະ ໄປກ່ອນໝູ່ເລີຍ. ອາຈານມາຈື່ຊື່ເພິ່ນບໍ່ຜິດນະ ໃນບັນດາປັນຈະວັກຄີນີ້ແຫຼະ ໄປແລ້ວໄປເທດ ບັນລຸໂສດາບັນ. ຫຼັງຈາກບັນລຸໂສດາບັນ ລາວກໍມອບທີ່ດິນລາວໃຫ້ເປັນວັດ ສ້າງວັດ ແລ້ວກໍອຸປະຖາກພ້ອມ. ຊື່ສຽງລາວກໍຟຸ້ງຂະຈອນໄປວ່າ ຈິດຕະຄະຫະບໍດີນີ້ນະ ເປັນຄົນມີສັດທາເດ້ ອຸປະຖຳອຸປະຖາກພະເຈົ້າພະສົງເດ້. ຊື່ສຽງລາວລອຍໄປເປັນຫຼາຍໂຍດ. ພະສາລີບຸດ ພະໂມກຄັນລານະກໍໄດ້ຍິນ ພໍ່ຈິດຕະຄະຫະບໍດີນີ້ ລາວເປັນຄົນມີສັດທາເດ້ ໄປໆ ເຮົາໄປຫາລາວເຖາະ. ພະສາລີບຸດກັບພະໂມກຄັນລານະນີ້ນະ ພ້ອມດ້ວຍບໍລິວານເປັນຫຼາຍຮ້ອຍ ຍ່າງໄປ ພໍ່ອອກ ເປັນພັນໆກິໂລ ຍ່າງໄປເພື່ອໄປຫາພໍ່ອອກນີ້ໂດຍສະເພາະ. ໄດ້ຍິນຊື່ສຽງລາວນະ ພໍຍ່າງໄປຫຼາຍມື້ຫຼາຍເວັນແລ້ວ ຄືພວກອາດຕະມາຍ່າງນີ້ແຫຼະ ມັນໄປໄວໆບໍ່ໄດ້ແມ່ນບໍ່? ຕ້ອງຄ່ອຍໄປ. ພໍໄປຮອດ ຈິດຕະຄະຫະບໍດີຮູ້ວ່າພະອັກຄະລະສາວົກມາ ກໍໄປຕ້ອນຮັບຂັບສູ່. ທ່ານອາຈານ ເທດໃຫ້ຂ້ານ້ອຍຟັງແດ່ ໜ້ອຍໜຶ່ງກໍໄດ້ ວ່າຊັ້ນ. ພວກອາດຕະມາເມື່ອຍເດ້ ພໍ່ອອກ ເມື່ອຍເດີນທາງມາໄກ. ເທດໜ້ອຍໜຶ່ງເອົາເດີ. ໂດຍ ໜ້ອຍກໍໄດ້. ເພິ່ນກໍເທດໃຫ້ຟັງ ພະສາລີບຸດເທດໃຫ້ຟັງ ຈົບລົງບັນລຸເປັນພະອະນາຄາມີ. ເຫັນບໍ່? ດີບໍ່ນີ້? ມີສັດທາໄກປານໃດເພິ່ນກໍໄປຫາ ໃຫ້ຄົນມີສັດທາຍິນດີໃນການໃຫ້ປັນ. ເລື່ອງໜຶ່ງກໍຄື ອາຈານອຸດອນເພິ່ນກໍມັກເລົ່າເລື່ອງນີ້ ເລື່ອງນາງລາຊະເທບທິດາ ທຸກໆ ໄປຮັບຈ້າງເຝົ້ານາໃຫ້ເຂົາ ແຕ່ລະມື້ໄດ້ເຂົ້າຕອກແຕກໃຫ້ມາກິນເປັນອາຫານປະທັງຊີວິດ. ພະມະຫາກັດສະປະເຂົ້າສະມາບັດອອກມາ ພິຈາລະນາເບິ່ງ ຜູ້ໃດນໍທີ່ຂ້ອຍຈະໄປໂຜດ? ໂອ້ ແມ່ອອກອັນນີ້ຄືວ່າທຸກແຮງແທ້. ແຕ່ທຸກອັນລາກຍັງບໍ່ໄປເດ້ ແມ່ອອກສຳລີເອີຍ. ເບິ່ງດູ ລາວມີສັດທາບໍ່? ພໍຈະຖວາຍທານໄດ້ບໍ່? ພິຈາລະນາໄປ ໂອ້ ລາວມີສັດທາຖວາຍທານໄດ້. ທຸກຊື່ໆກໍຍັງບໍ່ຄັນໄປໄດ້ເນ່ຍ ແຕ່ທຸກແລ້ວຕ້ອງມີສັດທາພ້ອມໄດ້ຈັ່ງໄປ. ຕື່ນເຊົ້າມາເພິ່ນກໍນຸ່ງສະບົງຊົງຈີວອນໄປ ແລ້ວກໍໄປຢືນຢູ່ຕໍ່ໜ້າຖຽງນາລາວຫັ້ນ. ລາວເຫັນປຶບກໍ ໂອ້ຍ ດີໃຈ ມື້ນີ້ມີພະມາໂພດ. ບາງມື້ເຮົາມີອາຫານຫວານຄາວ ບໍ່ມີພະວ່າຊັ້ນ. ບາງມື້ເຮົາບໍ່ມີ ພັດເຫັນຢູ່ພະຫັ້ນນະ ບໍ່ມີອາຫານຫວານຄາວ ແຕ່ມື້ນີ້ເຂົ້າຕອກແຕກເຮົາກໍມີແລ້ວ ພະເພິ່ນກໍມາແລ້ວວ່າຊັ້ນ. ຍ່າງອອກໄປ ຂໍພະຄຸນເຈົ້າຈົ່ງອະນຸເຄາະຂ້ານ້ອຍ ຮັບທານຂ້ານ້ອຍໄດ້ເຖາະ. ເພິ່ນກໍເອົາບາດອອກມາ ລາວກໍເຄຍອາຫານລົງບາດ ດີໃຈ ເກີດຄວາມປື້ມປີຕິໃຈ ດີອົກດີໃຈຫັ້ນນະ ດີໃຈເອົາແທ້ເອົາວ່າ. ແຕ່ວ່າລາວບໍ່ປາດຖະໜາຄືພວກເຮົາ ພວກເຮົາກໍສາທຸເດີ ຂໍໃຫ້ເປັນແບບນີ້ເປັນນັ້ນ ໃຫ້ລ່ຳໃຫ້ລວຍແມ່ນບໍ່? ແຕ່ເພິ່ນນີ້ບໍ່ແມ່ນ. ທ່ານຜູ້ຈະເລີນ ທ່ານໄດ້ຮູ້ໄດ້ເຫັນທຳອັນໃດ ຂໍໃຫ້ຂ້າພະເຈົ້າຈົ່ງໄດ້ຮູ້ໄດ້ເຫັນທຳເໝືອນກັນກັບທ່ານແດ່ເຖາະ. ທ່ານບັນລຸນິບພານແລ້ວກໍຂໍໃຫ້ຂ້ານ້ອຍໄດ້ບັນລຸເຖາະ. ເອວັງໂຫຕຸ ແລ້ວກໍໄປ. ດີໃຈແຮງ ບໍ່ເບິ່ງທາງ ດີໃຈ. ກ່ອນໃຫ້ກໍໃຈດີເນາະ ແຕ່ກ່ອນໃຫ້ນີ້ເພິ່ນບໍ່ໄດ້ຕຽມໄວ້ກ່ອນເພິ່ນນີ້ ນາງອັນນີ້ ແຕ່ກຳລັງໃຫ້ໃຈຜ່ອງໃສ ໃຫ້ໄປແລ້ວກໍເກີດຄວາມປື້ມປີຕິໃຈ. ຍ່າງໄປຕົວງູຕອດຕາຍ ຕາຍແລ້ວໄປເກີດໃນສະຫວັນ. ພໍໄປເກີດໃນສະຫວັນແລ້ວ ມີຄວາມສຸກແລ້ວເນາະ ແມ່ນບໍ່? ຄັນຄືພວກເຮົານີ້ ຈັ່ງໃດກໍລືມ ອາດຕະມາວ່າ ໄດ້ດີມີສຸກແລ້ວກໍມັກຈະລືມເນາະ ແຕ່ວ່າລາວບໍ່ລືມ ລາວບໍ່ລືມໂຕເດ້. ຂ້ອຍເຮັດຫຍັງນໍ ຂ້ອຍຈຶ່ງມາເກີດເປັນເສດຖີແບບນີ້? ຂ້ອຍເຮັດຫຍັງ? ວ່າຊັ້ນ. ອໍ ຍ້ອນວ່າຂ້ອຍນີ້ນະ ໄດ້ໃຫ້ທານກັບພະມະຫາກັດສະປະ. ເອົາແຫຼະ ຂ້ອຍຈະເຮັດທານຂອງຂ້ອຍໃຫ້ໝັ້ນຄົງ. ລາວບໍ່ຄິດຄືເຮົາເດ້ ມີຄວາມສຸກລະມ່ວນຕໍ່ບໍ່ ແຕ່ລາວກັບຄິດວ່າ ຂ້ອຍຈະເຮັດບຸນຂອງຂ້ອຍໃຫ້ໝັ້ນຄົງ. ຟ້າວລົງໄປ ລົງໄປອຸປະຖາກພະມະຫາກັດສະປະຫັ້ນນະ. ໄປແລ້ວກໍໄປກວາດກຸຕິວິຫານໃຫ້ເພິ່ນ ຕັກນ້ຳສາດນ້ຳໃຊ້ໄປ. ປາກົດວ່າພະເຖລະກະຄິດວ່າ ໜ້າຈະເປັນໄອ້ຈົວນ້ອຍ ຫຼືວ່າພະໜຸ່ມມາເຮັດຂໍ້ວັດດອກ ກໍບໍ່ໄດ້ສົນ. ມື້ຕໍ່ໄປກໍມາອີກ ມື້ຕໍ່ໄປກໍມາອີກ ລາວຢາກໄດ້ບຸນຫັ້ນນະ. ລາວຮູ້ວ່າລາວໃຫ້ທານໜ້ອຍດຽວຍັງໄປເກີດໃນສະຫວັນ ຂ້ອຍກໍຕ້ອງອຸປະຖາກພະສົງໃຫ້ດີກວ່າເກົ່າຕົວະ ລາວວ່າ. ຂະໜາດເຮັດໃຫ້ທານເທື່ອດຽວນີ້ນະ ອຸປະຖາກດ້ວຍອາຫານເທື່ອດຽວ ມັນຍັງຂະໜາດນີ້ແລ້ວ. ພະເຖລະກໍມາເປີດປະຕູເບິ່ງ ອ້າວ ຜູ້ຍິງຕົວະນີ້ ຜູ້ຍິງມາຢູ່ນີ້ໄດ້ຈັ່ງໃດ? ບໍ່ໄດ້. ເຈົ້າແມ່ນໃຜ? ເອີ້ນຖາມ. ຂ້ານ້ອຍກໍໂຍມອຸປະຖາກອາຈານນີ້. ບໍ່ ບໍ່ມີ. ໂຍມອຸປະຖາກຂ້ອຍຜູ້ຍິງບໍ່ມີ. ຜູ້ຍິງຜູ້ດຽວໄປຢູ່ກາງປ່າອຸປະຖາກພະໄດ້ຈັ່ງໃດ? ມັນບໍ່ແມ່ນນະ. ອາຈານ ຂ້ານ້ອຍໄດ້ໃຫ້ທານກັບອາຈານມື້ກ່ອນໜ້າຫັ້ນເດ້ ຂ້ານ້ອຍຕາຍແລ້ວໄປເກີດໃນສະຫວັນ ກໍເລີຍຄິດວ່າຢາກເຮັດບຸນຂອງຕົວເອງນີ້ໃຫ້ໝັ້ນຄົງກວ່າເກົ່າ ກໍເລີຍມາຂໍອຸປະຖາກອາຈານ. ບໍ່ໄດ້ ບໍ່ໄດ້. ເຈົ້າຢ່າໃຫ້ຄົນໃນອະນາຄົດຕະການຂຶ້ນນັ່ງເທດແລະເອີ້ນໃສ່ຊື່ຂ້ອຍວ່າ ເດ້ ພະມະຫາກັດສະປະຍັງໃຫ້ຜູ້ຍິງຜູ້ດຽວໄປອຸປະຖາກຕົວເອງຢູ່ປ່ານີ້. ຢ່າໃຫ້ຄົນເວົ້າແນວນີ້ກັບຂ້ອຍເດັດຂາດ. ຂະໜາດບໍ່ມີກິເລດເລີຍເດ້ ແຕ່ບໍ່ຢາກໃຫ້ຂຸ່ນມົວເນາະ. ລາວກໍໄຫ້ແຫຼະ ລາວບໍ່ຢາກໜີ ລາວຢາກເຮັດຫັ້ນນະ. ໄຫ້ເຫາະຂຶ້ນໄປເທິງອາກາດ. ພະຜູ້ມີພະພາກເຈົ້າໄດ້ຍິນສຽງລາວດ້ວຍທິບພະໂສຕະ ກະແຜ່ໂອພາດໄປເໝືອນຢືນຢູ່ຕໍ່ໜ້າລາວ, ກ່າວກັບລາວວ່າ ນາງລາຊະເທບທິດາເອີຍ, ການຫ້າມປາມໃນສິ່ງທີ່ບໍ່ສົມບໍ່ຄວນເປັນໜ້າທີ່ຂອງກຸນລະບຸດຜູ້ເປັນລູກສິດຂອງເຮົາເດ້, ຜູ້ເປັນລູກຂອງເຮົາເດ້. ແຕ່ວ່າບຸນກະເປັນສິ່ງທີ່ຜູ້ຕ້ອງການບຸນຕ້ອງຂົນຂວາຍເອງ. ຄວາມໝາຍກໍຄືວ່າ ເພິ່ນບໍ່ໃຫ້ເຈົ້າເຮັດແນວນີ້ ເຈົ້າກໍເຮັດແນວໃໝ່. ເພິ່ນກໍຕ້ອງຫ້າມ ກໍເປັນເຈົ້າຜູ້ຍິງຜູ້ດຽວໄປຢູ່ປ່າ ເຈົ້າກໍໄປໃຫ້ທານຢູ່ບ້ານ ເຈົ້າກໍອຸປະຖາກເພິ່ນຢູ່ບ້ານພຸ້ນລະບໍ ຊີ້ນະ. ຜູ້ຕ້ອງການບຸນກໍຕ້ອງຫາວິທີຫາອຸບາຍເອົາ ເພິ່ນວ່າ. ແຕ່ການຫ້າມປາມໃນສິ່ງທີ່ບໍ່ສົມຄວນເປັນໜ້າທີ່ຂອງກຸນລະບຸດຜູ້ເປັນລູກຂອງເຮົາເດ້. ຕັດທຳມະໃຫ້ຟັງ ປຸນຍັນເຈ ປຸລິໂສ ກະຍິລາ ກະຍິລາເຖນັງ ປຸນະປຸນັງ ຕຳຫິ ສັນທັງ ກະຍິລາທະ ສຸໂຂ ປຸນຍັດສະ ອຸດຈະໂຍ. ຖ້າຫາກວ່າຄົນເຮົາຈະເຮັດບຸນ ກໍຄວນເຮັດບຸນຢູ່ດຸໆເດີ ຄວນຍິນດີພໍໃຈໃນບຸນນັ້ນພ້ອມ ເພາະວ່າການສັ່ງສົມບຸນເປັນເຫດນຳຄວາມສຸກມາໃຫ້. ເຮັດບຸນຢ່າເຮັດເທື່ອດຽວໃດ໋ ຕ້ອງເຮັດຢູ່ເນືອງໆ ແລະ ຄວນຍິນດີພໍໃຈໃນບຸນນັ້ນພ້ອມ ເພາະວ່າບຸນທີ່ເຈົ້າເຮັດຢູ່ເນືອງໆນີ້ ມັນຈະນຳຄວາມສຸກມາໃຫ້ເຈົ້າ. ຟັງທຳຈົບລົງບັນລຸໂສດາບັນ. ມື້ໜຶ່ງນີ້ພະອົງຊົງ ຈາກຄົນທີ່ເຝົ້ານາກາຍເປັນເທວະດາ ບັນລຸໂສດາບັນ. ບໍ່ໄດ້ແມ່ນໄດ້ແຕ່ໂລກິຍະສົມບັດ ໄດ້ໂລກຸດຕະລະສົມບັດພ້ອມ ແມ່ນບໍ່? ຍ້ອນຫຍັງນີ້? ເອົາ ຍ້ອນຫຍັງ? ມີສັດທາ ຍິນດີໃນການໃຫ້ທານ ແມ່ນບໍ່? ຄວາມເປັນຜູ້ມີສັດທາ ຍິນດີໃນການໃຫ້ທານເປັນແບບນີ້. ອາດຕະມາກໍເລີຍບອກວ່າ ການໃຫ້ທານຊື່ໆບັນລຸທຳບໍ່ໄດ້ ແຕ່ການໃຫ້ທານນີ້ເປັນປັດໄຈໃຫ້ສະມາທິດີ ໃຫ້ປັນຍາດີຂຶ້ນ ເຮັດໃຫ້ຈິດໃຈສະຫງົບ ຈະເລີນວິປັດສະນາບັນລຸທຳໄດ້ ແລະ ເປັນປັດໄຈໃຫ້ນັກປາດບັນດິດທັງຫຼາຍເຂົ້າໃກ້ເຈົ້າ. ເມື່ອນັກປາດບັນດິດທັງຫຼາຍເຂົ້າໃກ້ເຈົ້າ ເຂົ້າຄົບເສບເຈົ້າ, ເພິ່ນກໍນຳທຳມະໄປສະແດງໃຫ້ເຈົ້າຟັງ, ໃຫ້ເຈົ້າໄດ້ເຂົ້າໃຈໃນທຳ, ນຳໄປປະພຶດປະຕິບັດ, ບັນລຸມັກຜົນນິບພານ. ອັນນັ້ນເປັນຜົນ, ບໍ່ແມ່ນໂຕການໃຫ້ທານແລ້ວບັນລຸ, ແຕ່ຜົນຂອງການໃຫ້ທານຫັ້ນນະ ມັນຈະອຳນວຍປະໂຫຍດແບບນັ້ນໃຫ້. ສະນັ້ນເຮົາຄືກັນເນາະ, ມື້ນີ້ນີ້ນະ ພວກເຮົາອາດຈະໃສ່ໃຈຫຼາຍໆຢ່າງ, ເພາະວ່າການໃສ່ໃຈໃນການໃຫ້ທານ ພວກເຮົາມີໝົດແຫຼະ ທີ່ເວົ້າມາມື້ກີ້ນີ້ນະ. ບາງເທື່ອພວກເຮົາກໍໃຫ້ດ້ວຍ ຄິດວ່າແນວໃດ? ຢາກໄດ້ສະເຫວີຍຜົນຂອງມັນ ແມ່ນບໍ່? ບາງເທື່ອເຮົາກໍຄິດວ່າມັນເປັນຄວາມດີ, ບາງເທື່ອເຮົາກໍຄິດວ່າເປັນປະເພນີທີ່ດີງາມ, ບາງເທື່ອກໍຄິດວ່າຄູບາອາຈານເພິ່ນເຮັດບໍ່ໄດ້, ເພິ່ນຫຸງຫາເຂົ້າປາອາຫານບໍ່ໄດ້, ເຮົາກໍຕ້ອງໃຫ້. ບາງເທື່ອກໍ ເອົ້າ ຂ້ອຍຈະສະຫຼະໝົດນີ້ແຫຼະ ກໍມີ ແມ່ນບໍ່? ຂ້ອຍບໍ່ກິນກໍໄດ້ ໃຫ້ໝູ່ກິນຊະ. ບາງເທື່ອກໍໃຫ້ແລ້ວກໍປື້ມປີຕິໃຈກໍມີ. ແຕ່ບາງເທື່ອກໍເບິ່ງດູ ກິເລດນີ້ມັນຄືວ່າຂີ້ຖີ່ແທ້ ມັນຄືໃຫ້ຍາກແທ້ ເອົ້າ ກໍມີ ແມ່ນບໍ່? ສະນັ້ນພວກເຮົາກໍເລີຍມີທຸກຢ່າງເລີຍ, ຕ່າງແຕ່ວ່າຕົວໃດມັນຈະອຳນວຍຜົນໃຫ້ເຮົາໄປເກີດໃນສະຫວັນຊັ້ນໃດ ອີກເລື່ອງໜຶ່ງອັນນີ້ເນາະ. ວ່າຊັ້ນເນາະ, ມື້ນີ້ກໍອະນຸໂມທະນາບຸນນຳ ແມ່ອອກສຳລີ ພໍ່ອອກສັກ ພ້ອມດ້ວຍຍາດຕິກາວົງສາ. ຈະໃຫ້ທານແບບໃດໆກໍຕາມ ແຕ່ກໍຢ່າລືມນ້ອມໃຈວ່າ ຂໍທານນີ້ຈົ່ງເປັນປັດໄຈເພື່ອຄວາມພົ້ນທຸກ. ເພາະເຈົ້າໃຫ້ທານເກີດມາລ່ຳລວຍປານໃດກໍຕາມ ຫາກຍັງບໍ່ບັນລຸນິບພານ ກໍຍັງຕ້ອງທຸກອີກ ແລະ ມີໂອກາດເຂົ້າເຖິງອະບາຍ ທຸກຄະຕິ ວິນິບາດ ນະລົກອີກ. ອາຈານ ມື້ນີ້ອາດຕະມາພາບໃນນາມຕົວແທນຂອງພະສົງ ກໍຂໍອະນຸໂມທະນາ ຊື່ນຊົມຍິນດີໃນກຸສົນລະເຈດຕະນາຂອງທ່ານທັງຫຼາຍ. ຂໍໃຫ້ບຸນກຸສົນນີ້ ຈົ່ງເປັນປັດໄຈອຳນວຍອວຍໄຊໃຫ້ທ່ານທັງຫຼາຍ ຈົ່ງໄດ້ປະສົບພົບເຈີແຕ່ຄວາມສຸກ ປາສະຈາກທຸກທັງປວງ. ຫາກປາດຖະໜາສິ່ງໜຶ່ງປະການໃດ ບໍ່ວ່າຈະເປັນມະນຸດສົມບັດ, ສະຫວັນສົມບັດ ຫຼື ນິບພານສົມບັດກໍຕາມ, ກໍຂໍໃຫ້ຄວາມປາດຖະໜາຂອງທຸກຄົນທຸກທ່ານຈົ່ງສຳເລັດ, ຈົ່ງສຳເລັດໂດຍທົ່ວກັນເທີ້ນ.